ܨܠܘܬܐ ܡܪܢܝܬܐ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܒܒܢ ܕܒܫܡܝܐ، ܦܐܫ ܡܩܘܕܫܐ ܫܡܘܟ. ܐܬܝܐ ܡܠܟܘܬܘܟ، ܗܘܐ ܨܒܝܢܘܟ، ܕܐܟܝ ܕܒܫܡܝܐ ܐܦ ܐܪܥܐ. ܗܒܠܢ ܠܚܡܐ ܕܣܘܢܩܢܢ ܐܕܝܘܡ ܝܘܡܐ، ܘܫܒܘܩ ܠܢ ܚܘܒܝܢ، ܕܐܟܝ ܕܐܦ ܐܚܢܢ ܫܒܝܩ ܠܢ ܚܝܒܝܢ. ܘܠܐ ܡܥܒܪܬ ܠܢ ܠܢܣܝܘܢܐ، ܐܠܐ ܦܨܝ ܠܢ ܡܢ ܒܝܫܐ. ܣܒܒ ܕܝܘܟ ܝܠܗ ܡܠܟܘܬܐ، ܘܚܝܠܐ، ܘܬܫܒܘܚܬܐ، ܠܥܠܡ ܥܠܡܝܢ. ܐܡܝܢ، ܐܡܝܢ. ܫܠܡܐ ܘܫܦܩܬ ܕܪ̈ܚܡܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܗܘܝ ܠܟܠܘܟܘܢ ܐܚܘܢܘ̈ܬܝ ܚܬܘ̈ܬܝ ܡܘܚܒ̈ܐ ܒܡܪܢ. ܩܒܘܠܘܟܘܢ ܝܘܢ ܪܒܐ ܒܫܝܢܐ ܠܚܘܪܙܐ ܕܚܙܘܐ ܕܣܒܪܐ، Vision of Hope، ܡܘܩܪܒܐ ܩܬܘܟܘܢ ܒܝܕ ܥܕܬܐ ܕܡܕܢܚܐ ܕܐܬܘܪܝܐ ܒܗܘܦܪܟܝܐ ܕܟܠܝܦܘܪܢܝܐ. ܪܒܐ ܒܚܕܝܐ ܝܘܚ ܘܚܕܘܬܢ ܪܒܬܐ ܝܠܗ ܕܡܨܝ ܠܢ ܗܘܚ ܥܡܘܟܘܢ، ܬܫܒܘܚܬܐ ܠܡܪܝܐ ܐܠܗܐ ܒܪ̈ܚܡܐ ܫܦܩܬ ܒܪܙܝܐ ܒܦܘܠܚܢܐ ܒܢܝܫܐ ܕܐܝܬ ܠܗ ܩܐ ܟܠܢ ܒܢܘܢ̈ܐ ܘܒܢܬ̈ܐ ܕܝܠܢܐܝܬ، ܝܘܚ ܡܗܘܡܢ̈ܐ ܒܒܪܘܢܐ ܝܚܝܕܝܐ ܡܪܢ ܝܫܘܥ ܡܫܝܚܐ. ܕܐܬܚ ܚܕܐ ܓܗܐ ܐܚܪܬܐ ܡܚܕܕܐ، ܕܡܛܝܡܢܚ ܠܕܐܢܝ ܦܪܣܬܐ ܕܛܝܡܢ̈ܐ ܩܕܝܫ̈ܐ ܐܠܗܝ̈ܐ ܐܚܘܢܘ̈ܬܝ ܚܬܘ̈ܬܝ، ܕܦܝܫܐ ܝܢܐ ܝܗܒܐ ܩܬܢ، ܕܒܘܫ ܙܘܕܐ ܓܪܘܣܚ ܓܢܢ ܓܘ ܗܝܡܢܘܬܐ ܡܫܝܚܝܬܐ، ܒܠܕܘܬܢ ܒܟܬܒ̈ܐ ܩܕܝܫ̈ܐ، ܡܠܦܢܘܬܐ ܕܥܕܬܢ ܩܕܝܫܬܐ ܘܫܠܝܚܝܬܐ ܩܬܘܠܝܩܝ ܕܡܕܢܚܐ ܕܐܬܘܪܝܐ ܘܐܒܗ̈ܬܐ ܡܗܝܪ̈ܐ، ܕܝܗܒܠܗܘܢ ܩܬܢ ܡܘܕܥܢܘܬܐ، ܡܠܦܢܘܬܐ، ܘܛܟܣ̈ܐ ܘܪ̈ܝܙܐ ܩܕ ܐܕܝܘܡ ܒܚܝܐ ܝܘܚ ܓܘ ܕܐܗܐ ܗܝܡܢܘܬܐ. ܐܢܐ ܦܪܣܬܐ ܐܚܘܢܘ̈ܬܝ ܚܬܘ̈ܬܝ ܟܠ ܥܕܢܐ ܕܒܗܘܝܐ ܝܠܗ ܬܫܒܚܚ ܠܡܪܝܐ. ܚܕܟܡܐ ܓܗ̈ܐ ܟܐ ܓܫܩܚ ܦܚܠܬܐ، ܚܕ ܫܟܠܐ ܒܚܙܝܐ ܝܘܢ ܗܘܐ ܕܩܕܡ، ܠܐ، ܚܕ ܐܡܪ 15، ܙܘܕܐ ܡܢ 15 ܫܢ̈ܐ، ܒܠܟܐ 20 ܫܢ̈ܐ ܡܢ ܩܕܡ ܗܕܝܐ ܕܣܝܥܬܐ ܕܙܡܪ̈ܐ ܕܥܘܡܪܐ ܕܡܪܬܝ ܡܪܝܡ ܕܣܝܕܢܝ، ܕܦܠܝܛܚ ܗܘܐ ܠܚܕ ܦܠܛܐ ܠܡܪܓܐ، ܚܕ picnic. ܡܘܓܪܫ ܚܕ ܫܟܠܐ ܡܘܬܒ ܗܘܐ ܠܝ ܠFacebook، ܩܕ ܚܙܝ ܗܘܐ ܠܗܘܢ ܐܢܝ ܕܝܗܘܘ ܓܘܗ ܟܠܗ ܓܘܢܩ̈ܐ ܓܘܝܗܝ ܐܚܟܝ ܓܘ ܕܗܘ ܫܟܠܐ ܐܚܟܝ ܐܢܐ ܓܒܝܪܐ ܝܘܢ ܗܘܐ ܘܟܠܦܬܝ. ܐܝܢܐ ܗܕܝܐ ܒܚܙܝܬ ܠܗܘܢ ܟܠܗ ܓܒܝܪ̈ܐ ܘܟܠܗ ܐܝܬ ܠܗܘܢ ܒܢܘܢ̈ܐ ܘܒܢܬ̈ܐ. ܐܝܬ ܐܢܝ ܐܚܘܢܘ̈ܬܝ ܚܬܘ̈ܬܝ ܕܝܗܘܘ ܓܘ ܕܗܘ ܫܟܠܐ، ܒܟܬܒܐ ܗܘܐ ܐܚܘܢܝ ܪܢܝ ܡܝܫܘ، ܐܫܘܪ ܚܘܫܒܐ، ܒܟܬܒܐ ܗܘܐ ܗܝ، ܡܘ ܝܐܡܪܝ أيام زمان ܠܐ، ܐܢܝ ܝܘܡܢ̈ܐ ܠܐ ܕܥܪܝ. ܕܘܙ ܝܠܗ ܚܕ ܝܘܡܐ ܕܥܒܪ ܐܚܢܢ ܠܐ ܡܨܬ ܡܕܥܪܬ ܠܗ. ܚܙܝܡܘܢ ܥܒܕܝܬ̈ܐ ܝܗܘܐ ܓܘ ܚܝܢ. ܚܕܟܡܐ ܓܗ̈ܐ ܗܕܟܐ ܒܬܦܩܘ ܝܬܦܩܝ، ܠܐ ܝܠܗ؟ ܦܠܛܬ ܚܕ ܕܘܟܬܐ ܡܢ ܕܘܣܬܘܟ ܚܒܪ̈ܘܬܘܟ، ܗܕܟ ܥܕܢܐ ܒܣܝܡܬܐ ܒܬ ܡܥܒܪܬ. ܒܐܡܪܬ ܝܕܡܘ ܡܪܝܙܚ ܠܗ ܚܕܐ ܓܗܐ ܐܚܪܬܐ. ܐܝܓܗ ܕܡܪܝܙܬ ܠܗ، ܒܚܙܬ ܠܐ ܗܘܝ ܠܗ ܐܝܟ ܒܣܝܡܬܐ، ܐܝܟ ܡܗܢܝܢܬܐ، ܐܝܟ ܕܗܝ ܐܚܪܬܐ. So ܚܕܟܡܐ ܓܗ̈ܐ ܦܪܣܬܐ ܝܢܐ ܗܘܝܐ ܓܘ ܚܝܢ ܕܡܥܒܪܚ ܥܕܢܬ̈ܐ ܒܣܝܡ̈ܐ، ܒܚܘܒܐ، ܒܣܝܡܘܬܐ، ܒܫܠܡܐ ܥܡ ܚܕܕܐ. ܣܒܒ ܝܐܡܪܚ، ܪܒܐ ܝܐܡܪܝ ܕܘܢܝܐ ܐܕܝܘܡ ܩܘܕܡܐ ܝܠܗ. ܕܘܙ ܝܠܗ، ܠܐ ܐܚܟܝ ܚܝܢ ܫܘܬܦܝܐ ܬܚܡܢܚ ܒܣ ܚܝܢ ܟܠܦܬܝܐ ܕܚܙܡܢ̈ܐ، ܐܝܢܐ ܒܘܫ ܙܘܕܐ ܐܚܘܢܘ̈ܬܝ ܚܬܘ̈ܬܝ ܚܝܢ ܪܘܚܢܝܐ. ܕܦܝܫܐ ܝܘܚ ܝܗܒܐ ܦܪܣܬܐ ܩܕ ܓܪܘܣܚ ܩܘܡܐ ܕܠܐ ܗܘܝܐ ܝܗܒܠܬܐ ܦܪܣܬ ܚܕܐ ܓܗܐ ܐܚܪܬܐ. ܩܕ ܗܕܟܐ ܬܝܒܬܐ ܐܬܒܚ ܗܡܙܡܚ ܚܕ ܥܡ ܗܘ ܐܚܪܢܐ ܡܢ ܟܬܒܐ ܩܕܝܫܐ، ܒܠܟܐ ܕܐܢܐ ܫܒܬ ܥܒܪܐ ܐܬܝܐ ܐܚܪܢܐ ܠܐ ܡܨܢ ܗܘܢ ܡܢܘܟܘܢ، ܝܢ، you know، ܕܘܢܝܐ ܒܪܚܫܐ ܝܠܗ، ܒܟܘܟܐ ܝܠܗ، ܫܘܫܛܐ ܕܝܗ ܠܐ ܝܘܚ ܒܝܕܥܝܐ ܐܝܟܐ ܝܠܗ ܒܪܚܫܐ، ܐܚܟܝ ܒܝܕܥܝܐ ܝܘܚ ܠܚܪܒܐ، ܠܚܛܝܬܐ ܘܠܙܠܘܡܝܐ، ܠܓܘܢܓܪܐ. ܐܝܢܐ ܐܚܢܢ ܐܝܬܠܢ ܗܝܒܝ ܒܡܪܢ ܝܫܘܥ ܡܫܝܚܐ ܩܕ ܟܠܢܐܝܬ ܒܠܢ ܠܐ ܝܘܚ ܡܘܬܒܐ ܠܕܐܗܐ ܥܠܡܐ، ܥܝܢܢ ܠܐ ܝܠܗ ܠܐܟܐ، ܥܝܢܢ ܝܠܗ ܠܥܠ، ܗܡܫܐ ܓܫܩܚ ܠܥܠ، ܓܘ ܡܠܟܘܬܐ ܐܒܕܝܢܝܬܐ، ܚܝ̈ܐ ܐܒܕܝܢܝ̈ܐ ܕܦܝܫܐ ܝܢܐ ܩܘܒܠܐ ܩܬܢ ܒܡܫܝܚܐ ܦܪܘܩܢ. ܐܗܐ ܚܘܪܙܐ ܬܠܝܬܝܐ ܝܠܗ ܕܚܠܩܬܐ ܚܕܬܐ ܕܝܘܚ ܫܘܪܝܐ، ܘܪܒܐ ܒܬ ܡܪܩܠܚ ܒܕܐܗܐ ܫܪܒܐ، ܕܗܡܙܘܡܐ ܝܘܚ ܒܣ ܕܐܠܗܘܬܐ ܕܡܫܝܚܐ. ܚܘܪܙܐ ܩܕܡܝܐ ܝܗܘܐ ܒܘܬ ܗܡܙܡܢ ܕܐܠܗܐ، ܝܢ ܡܠܬܐ ܕܐܠܗܐ، the word of God. ܐܚܪܢܐ ܠܐ ܗܡܙܡܢ ܒܣ ܣܒܒ ܐܢܝ ܐܚܪܢܐ ܐܝܟ ܕܐܡܝܪܐ ܝܘܢ ܡܨܝܬܘܢ ܚܙܝܬܘܢ ܠܗܘܢ، ܐܢ ܕܠܐ ܝܢܐ ܚܙܝܐ ܚܘܪܙܐ ܩܕܡܝܐ ܘܬܪܝܢܐ ܕܫܒܬ ܕܥܒܪ، assyrianchurch.tv، www.assyrianchurch.، dot ܝܥܢܝ ܢܘܩܙܐ، TV، ܬܡܐ ܟܠܗ ܒܬ ܚܙܝܬܘܢ ܠܗܘܢ، ܡܨܝܬܘܢ ܝܬܒܝܬܘܢ ܓܘ ܒܝܬܘܟܘܢ، ܠܬܠܝܦܘܢܘܟܘܢ، ܚܙܝܬܘܢ. ܐܝܢܐ ܚܬܢܝܬܐ ܠܚܘܪܙܐ ܕܕܥܒܪ، ܣܒܒ ܕܫܒܬܐ ܕܥܒܪ ܝܗܘܐ ܕܗܘܡܙܡ ܠܢ ܒܣ ܕܒܪܘܢܘܬܐ ܕܦܪܘܩܢ ܝܫܘܥ ܡܫܝܚܐ. ܝܫܘܥ ܡܫܝܚܐ ܐܝܟ ܒܪܘܢܐ ܕܐܠܗܐ. ܘܒܘܩܪܢ ܒܘܩܪܐ ܙܐ، ܩܡܘܕܝ ܒܪܘܢܘܬܐ ܕܡܫܝܚܐ ܦܪܝܫܬܐ ܝܠܗ ܡܢ ܒܪܘܢܘܬܐ ܕܝܝ ܘܕܝܘܟ ܕܐܠܗܐ؟ ܐܠܗܐ ܒܩܪܝܐ ܝܠܗ ܒܢܘܢ̈ܐ ܒܢܬ̈ܐ، ܩܪܐ ܠܢ ܓܘ ܟܬܒܐ ܩܕܝܫܐ. ܘܒܕܐܗܐ ܫܪܒܐ، sub ܫܪܒܐ، ܝܢ ܐܡܪܚ ܚܠܦ ܫܪܒܐ، ܪܒܐ ܒܬ ܗܡܙܡܚ، ܒܠܟܐ ܕܐܗܐ ܚܘܪܙܐ ܘܚܘܪܙܐ ܕܐܬܐ ܙܐ ܗܡܙܡܚ ܒܣ ܕܒܪܘܢܘܬܐ ܕܡܫܝܚܐ، ܣܒܒ ܪܒܐ ܒܩܪܝܐ ܝܘܚ ܡܢ ܟܬܒܐ ܩܕܝܫܐ ܩܕ ܠܐ ܝܠܗ ܚܕ ܒܪܘܢܘܬܐ ܥܝܕܝܬܐ، ܝܠܗ ܚܕ ܒܪܘܢܘܬܐ ܕܝܠܢܝܬܐ ܦܪܝܫܬܐ، ܕܒܪܡܙܐ ܝܠܗ ܠܐܠܗܘܬܐ ܕܡܫܝܚܐ، ܡܫܪܘܪܐ ܝܠܗ ܠdivinity of Christ. ܡܫܝܚܐ ܐܠܗܢ، ܡܪܢ، ܦܪܘܩܢ. ܡܫܝܚܐ ܒܪܢܫܐ، ܡܫܝܚܐ ܐܠܗܐ. ܐܠܗܐ ܟܡܝܠ ܘܒܪܢܫܐ ܟܡܝܠ. ܚܙܐ ܠܢ، ܩܪܐ ܠܢ ܩܕ ܒܩܪܝܐ ܝܘܚ ܒܘܬ ܕܐܗܐ ܫܘܡܗܐ ܕܒܪܘܢܘܬܐ ܕܡܫܝܚܐ، ܡܫܝܚܐ ܒܪܘܢܐ ܕܐܠܗܐ، ܝܥܢܝ ܠܐ ܐܚܟܝ ܐܝܟ ܕܐܚܢܢ ܐܡܝܪܢ ܒܪܘܢܘܬܐ ܕܝܢ ܦܝܫܠܗ ܓܠܝܬܐ ܕܝܘܚ ܐܚܢܢ ܒܢܘܢ̈ܐ ܘܒܢܬ̈ܐ ܕܐܠܗܐ، ܒܗܝܡܢܘܬܢ، ܒܚܘܒܐ ܕܐܠܗܐ، ܒܗܝܡܢܘܬܢ ܘܒܫܩܠܬܢ ܐܝܟ ܒܢܘܢ̈ܐ. ܐܝܢܐ ܚܙܐ ܠܢ ܩܕ ܒܪܘܢܘܬܐ ܕܡܫܝܚܐ ܝܗܘܐ ܓܠܝܬܐ، ܡܘܕܝܬܐ، ܡܫܘܪܪܬܐ ܒܐܠܗܐ ܓܢܗ. ܕܓܘ ܡܬܝ ܩܦܠܐܘܢ 3، ܓܪܓܐ ܕ14، ܒܩܪܝܐ ܝܘܚ ܕܐܡܪܐ ܝܠܗ ܐܠܗܐ ܒܬܪ ܕܡܥܡܘܕܝܬܐ ܕܡܪܢ، ܐܗܐ ܝܠܗ ܒܪܘܢܝ ܣܘܓܘܠ، ܒܝܗ ܒܣܡ ܠܗ ܠܝ. ܚܪܬܐ ܓܘ ܠܘܩܐ ܩܦܠܐܘܢ 3، ܓܪܓܐ ܕ22، ܩܪܐ ܠܢ ܕܓܘ ܓܠܝܢܐ ܕܡܪܢ ܓܠܝܐ ܠܗ ܓܢܗ، ܡܢܕܪܫ ܐܬܐ ܠܗ ܩܠܐ، ܐܗܐ ܝܠܗ ܒܪܘܢܝ ܣܘܓܘܠ، ܒܝܗ ܒܣܡ ܠܗ ܠܝ. ܚܪܬܐ ܐܡܪܐ ܝܠܗ ܐܠܗ ܡܫܡܥܝܡܘܢ. ܣܗܕܘܬܐ ܕܒܪܘܢܘܬܐ ܕܐܠܗܐ ܡܢ ܒܒܐ، ܪܒܐ ܦܝܫܐ ܝܠܗ ܚܙܝܬܐ، ܠܐ ܐܚܟܝ ܓܘ ܕܐܢܝ ܬܪܝ ܓܪ̈ܓܐ، ܐܝܢܐ ܒܩܪܝܐ ܝܘܚ ܙܐ ܗܪ ܘܩܡܘܕܝ، ܒܠܟܐ ܕܐܡܪܝܬܘܢ ܐܝܓܗ ܐܗܐ ܕܐܟܝ ܝܠܗ ܡܫܪܘܪܐ ܠܐܠܗܘܬܐ ܕܡܫܝܚܐ، ܒܬ ܚܙܚ ܒܘܫ ܙܘܕܐ ܓܘ ܕܐܗܐ ܚܘܪܙܐ، ܐܝܢܐ ܩܐ ܗܝܟ ܚܕ ܠܐ ܦܝܫ ܠܗ ܐܡܝܪܐ ܐܗܐ، ܕܐܗܐ ܝܠܗ ܒܪܘܢܝ ܣܘܓܘܠ، ܒܝܗ ܒܣܡ ܠܗ ܠܝ، ܐܠܗ ܡܫܡܥ ܠܗܘܢ. ܘܬܡܐ ܒܚܙܝܐ ܝܘܚ ܐܝܟ ܕܐܡܝܪܝ ܬܠܝܬܝܘܬܐ ܩܕܝܫܬܐ، ܒܒܐ، ܒܪܘܢܐ، ܪܘܚܐ ܕܩܘܕܫܐ، ܚܕ ܐܠܗܐ ܫܪܝܪܐ. ܣܗܕܘܬܐ ܕܒܒܐ ܝܗܒܠܗ ܒܘܬ ܒܪܘܢܘܬܐ، ܕܠܐ ܝܠܗ ܥܝܕܝܬܐ ܐܝܟ ܕܝܝ ܘܕܝܘܟ، ܣܒܒ ܐܢܝ ܣܗܕܘܝܬ̈ܐ ܩܐ ܗܝܟ ܚܕ ܠܐ ܝܠܗ ܦܝܫܐ ܝܗܒܐ، ܐܠܐ ܩܐ ܕܐܗܐ ܡܫܝܚܐ. ܒܣ ܠܐ ܝܠܗ ܚܕ ܒܪܘܢܘܬܐ ܥܝܕܝܬܐ. ܐܢ ܠܐ ܝܠܗ ܒܪܘܢܘܬܐ ܥܝܕܝܬܐ، ܒܣ ܚܕ ܒܪܘܢܘܬܐ ܕܝܠܢܝܬܐ ܝܠܗ، ܪܘܚܢܝܬܐ ܝܠܗ، ܝܠܗ ܥܡ ܕܐܠܗܘܬܐ، ܝܢ the divinity. ܓܘ ܡܙܡܘܪܐ ܩܦܠܐܘܢ 2، ܓܪܓܐ ܕ7 ܗܠ 9، ܚܙܝ ܡܘܕܝ ܝܠܗ ܒܐܡܪܐ: ܡܪܝܐ ܐܡܝܪܗ ܐܠܝ، ܒܪܘܢܝ ܝܘܬ، ܘܐܢܐ ܐܕܝܘܡ ܝܘܡܐ ܩܡ ܗܨܠܢܘܟ. ܐܗܐ ܡܠܟܐ ܕܘܝܕ ܝܠܗ ܒܐܡܪܐ، ܐܝܢܐ ܡܪܝܐ ܠܐ ܝܠܗ ܐܡܝܪܐ ܩܐ ܡܠܟܐ ܕܘܝܕ ܐܢܐ ܚܒܪ̈ܢܐ. So ܡܠܟܐ ܕܘܝܕ ܢܒܘܝܐ ܝܠܗ ܒܘܬ ܐܠܗܘܬܐ، ܒܘܬ ܡܫܝܚܐ. Okay, so، ܠܐ ܝܘܚ ܒܚܙܝܐ ܩܕ ܛܘܦܣܐ ܒܐܡܪܐ ܐܡܝܪܗ ܡܪܝܐ ܠܡܪܝ ܬܒ ܠܘܟ ܡܢ ܝܡܝܢܝ ܗܠ ܕܡܬܢ، ܡܠܟܐ ܕܘܝܕ ܗܝܟ ܥܕܢܐ ܠܐ ܬܒ ܠܗ ܡܢ ܝܡܝܢܐ ܕܐܠܗܐ، ܐܠܐ ܡܫܝܚܐ. So ܐܢܐ ܝܗܘܐ ܢܒܝܘܬܐ ܕܝܗܘܐ ܒܪܡܙܐ ܠܡܫܝܚܐ. ܒܐܡܪܐ ܐܡܝܪܗ، ܡܪܝܐ ܐܡܝܪܗ ܐܠܝ، ܒܪܘܢܝ ܝܘܬ، ܘܐܢܐ ܐܕܝܘܡ ܝܘܡܐ ܩܡ ܗܨܠܢܘܟ. ܛܠܘܒ ܡܢܝ ܘܒܬ ܝܗܒܢܘܟ ܛܝܦ̈ܐ ܠܡܝܪܬ ܓܪܘܬܘܟ، ܘܬܚܘܒܘܟ ܡܪ̈ܙܢܐ ܕܐܪܥܐ. ܒܬ ܡܪܥܬ ܠܗܘܢ ܒܩܛܝܐ ܕܦܪܙܠܐ، ܐܝܟ ܡܐܢܐ ܕܥܦܪܐ ܒܬ ܢܦܨܬ ܠܗܘܢ. ܚܙܝܡܘܢ ܩܐ ܚܕ ܒܪܘܢܐ ܐܢ ܗܘܝ ܗܘܐ ܥܝܕܝܐ، ܝܐ ܪܒ، ܐܗܐ ܬܚܘܒܐ ܕܝܢ، ܝܢ ܐܗܐ ܝܗܒܠܬܐ ܕܝܢ، ܗܘ ܡܢܕܝ ܕܒܒܐ ܝܗܒܠ ܠܗ ܩܐ ܒܪܘܢܐ، ܒܐܡܪܐ ܡܪ̈ܙܢܐ ܕܐܪܥܐ ܐܢܐ ܝܢܐ ܬܚܘܒܘܟ، ܝܥܢܝ ܟܠ ܡܢܕܝ ܕܝܠܘܟ ܝܠܗ، ܡܝܪܬ ܓܪܘܬܐ ܕܝܘܟ ܝܠܗ. ܩܡܘܕܝ ܐܚܘܢܘ̈ܬܝ ܚܬܘ̈ܬܝ؟ ܣܒܒ ܗܘ ܒܪܐ ܠܗ، ܗܘ ܝܠܗ ܐܠܗܐ. ܒܣ ܐܡܪܝܬܘܢ ܒܣ ܩܡܘܕܝ ܐܠܗܐ ܗܡܙܘܡܐ ܝܠܗ ܩܐ ܒܪܘܢܐ، ܘܠ ܗܝ ܥܕܢܐ ܐܝܟ ܕܐܡܝܪܝ ܛܘܦܣܐ ܕܡܝ̈ܐ ܕܝܗܒܠ ܠܝ، ܗܝ ܥܕܢܐ ܕܝܠܝܬܐ ܕܒܒܐ، ܕܝܠܝܬܐ ܕܒܪܘܢܐ، ܒܪܘܢܐ ܝܫܘܥ ܡܫܝܚܐ، ܕܚܙܐ ܠܢ ܒܒܣܪܐ، ܒܚܕܪܐ، ܕܐܠܗܐ ܐܡܝܪܗ ܐܗܐ ܝܠܗ ܒܪܘܢܝ، ܝܥܢܝ ܗܘ ܕܒܚܙܝܐ ܝܘܚ ܗܘܐ، ܐܝܢܐ ܗܪ ܒܕܗܝ ܥܕܢܐ ܙܐ ܒܚܙܝܐ ܝܘܚ ܐܠܗܘܬܐ ܕܓܢܗ ܙܐ، ܝܢ ܐܠܗܘܬܐ ܕܡܫܝܚܐ ܙܐ، ܕܣܗܕܬܐ ܬܡܐ. ܒܘܬ ܕܐܗܐ ܦܘܠܘܣ ܫܠܝܚܐ ܚܙܝܡܘܢ ܡܘܕܝ ܝܠܗ ܒܟܬܒܐ، ܒܘܬ ܕܐܗܐ ܬܚܘܒ، ܒܘܬ ܕܐܗܐ ܫܘܠܛܢܐ ܕܝܠܗ ܒܝܗܒܐ ܐܠܗܐ. ܒܬ ܚܙܚ ܓܘ ܠܘܩܐ ܡܘܕܝ ܝܠܗ ܒܐܡܪܐ ܒܣ ܕܐܗܐ ܡܫܝܚܐ ܒܪܘܢܐ ܕܐܠܗܐ، ܗܠܐ ܗܘ ܠܐ ܒܪܝܐ. ܦܘܠܘܣ ܫܠܝܚܐ ܚܙܝܡܘܢ ܡܘܕܝ ܝܠܗ ܒܟܬܒܐ ܓܘ ܥܒܪ̈ܝܐ ܩܦܠܐܘܢ ܕ1 ܓܪܓܐ ܕ5، ܒܐܡܪܐ: ܣܒܒ ܠܐܝܢܝ ܡܢ ܡܠܐܟ̈ܐ ܗܝܟ ܓܗܐ ܐܡܝܪܗ ܐܠܗܐ: ܐܢܬ ܝܘܬ ܒܪܘܢܝ، ܐܕܝܘܡ ܝܘܡܐ ܩܡ ܗܨܠܢܘܟ؟ ܚܙܝܡܘܢ. ܘܡܢܕܪܫ ܐܡܝܪܗ: ܐܢܐ ܒܬ ܗܘܢ ܐܠܗ ܒܒܐ ܘܗܘ ܒܬ ܗܘܐ ܐܠܝ ܒܪܘܢܐ. ܘܡܢܕܪܫ ܐܝܡܢ ܕܐܠܗܐ ܡܝܬܐ ܒܪܘܢܐ ܒܘܟܪܐ ܠܥܠܡ، ܒܬ ܐܡܪ ܐܠܗ ܠܡܠܐܟ̈ܐ: ܣܓܕܝ ܟܠܗ ܡܠܐܟ̈ܐ ܕܐܠܗܐ. ܠܡܫܝܚܐ ܣܓܕܝ ܟܠܗ ܡܠܐܟ̈ܐ ܕܐܠܗܐ. ܐܢ ܝܗܘܐ ܚܕ ܒܪܘܢܐ ܝܕܥܝܐ، ܐܢ ܝܗܘܐ ܚܕ ܐܠܗܐ ܙܥܘܪܐ، ܚܘܫ ܐܡܪ ܚܣ ܠܝ، ܐܝܟ ܕJehovah's Witnesses ܟܐ ܡܠܦܝ ܝܢ Mormons، ܗܡܘܢܐ ܝܘܢ، ܐܢ ܝܗܘܐ ܚܕ ܐܠܗܐ ܦܪܝܫܐ ܝܗܘܐ ܘܐܠܗܐ ܓܘܪܐ ܝܗܘܐ، ܐܠܗܐ ܙܥܘܪܐ، ܩܡܘܕܝ ܣܓܕܬܐ ܦܝܫܐ ܝܠܗ ܝܗܒܠܬܐ ܩܐ ܬܪܝ؟ ܩܡܘܕܝ ܐܠܗܐ ܓܘܪܐ ܒܬ ܐܡܪ ܡܠܐܟ̈ܐ ܕܗܘ ܒܪܝܐ ܝܠܗ ܣܓܘܕܘܢ ܠܕܐܗܐ ܝܫܘܥ ܡܫܝܚܐ؟ ܩܡܘܕܝ؟ ܠܐ ܐܚܘܢܘ̈ܬܝ، ܠܐ ܝܗܘܐ ܒܪܘܢܘܬܐ ܝܕܥܬܐ، ܐܠܐ ܣܒܒ ܗܘ ܝܗܘܐ ܐܠܗܐ، ܣܒܒ ܣܓܕܬܐ ܐܚܟܝ ܠܐܠܗܐ ܟܐ ܦܝܫܐ ܝܗܒܠܬܐ. God is only worshipped. ܐܚܟܝ ܗܝ ܣܓܕܬܐ ܕܐܝܩܪܐ ܘܚܩܪܐ ܘܫܟܪܬܐ ܘܡܘܕܝܬܐ ܘܝܐܡܪܚ ܘܣܓܕܬܐ. ܚܕ ܫܪܪܐ ܐܚܪܬܐ ܕܒܪܘܢܘܬܐ ܕܝܫܘܥ ܡܫܝܚܐ ܕܝܘܚ ܒܚܙܡܐ ܫܘܒܚܐ ܕܝܠܗ ܦܪܝܫܬܐ ܡܢ ܒܪܘܢܘܬܐ ܕܒܢܝ̈ܢܫܐ ܝܕܥܝܐ، ܝܠܗ ܕܐܙܠܚ ܓܘ ܡܪܩܘܣ ܩܦܠܐܘܢ ܕ1 ܓܪܓܐ ܕ1. ܗܕܝܐ ܐܗܐ ܚܘܪܙܐ ܝܠܗ ܒܘܬ ܒܪܘܢܘܬܐ ܕܡܫܝܚܐ. ܡܫܝܚܐ ܒܪܘܢܐ ܕܐܠܗܐ. ܐܝܢܐ ܒܚܙܝܐ ܝܘܚ ܠܐ ܝܠܗ ܝܕܥܬܐ، ܣܒܒ ܪܒܐ ܡܢܕܝܢ̈ܐ ܥܠܠ ܡܢ، ܚܘܫ ܐܡܪܚ، ܥܠܠ ܡܢ ܚܫܝܚܘܬܐ ܕܒܪܢܫܐ ܝܕܥܝܐ ܦܝܫܐ ܝܢܐ ܟܬܝܒܐ. ܩܐ ܛܘܦܣܐ، ܐܢ ܐܗܐ ܡܢܕܝ ܕܗܕܝܐ ܒܩܪܢ ܩܬܘܟܘܢ، ܒܪܢܫܐ ܝܕܥܝܐ ܠܐ ܝܠܗ ܚܫܝܚܐ ܩܐ ܕܐܗܐ ܡܢܕܝ، ܣܒܒ ܐܚܢܢ ܚܛܝ̈ܐ ܝܘܚ. ܒܣ ܩܐ ܒܪܘܢܐ ܕܐܠܗܐ ܝܫܘܥ ܡܫܝܚܐ ܒܟܬܒܐ ܝܠܗ، ܩܡܘ ܝܠܗ ܚܫܝܚܐ، ܩܡܘ ܝܠܗ ܣܪܣܬ؟ ܣܒܒ ܐܗܐ ܒܪܘܢܘܬܐ ܡܫܪܘܪܐ ܝܠܗ ܕܝܠܗ ܐܠܗܐ ܓܢܗ، ܬܫܒܘܚܬܐ ܠܫܡܗ. ܚܙܝܡܘܢ. ܘܒܬܪ ܚܕܟܡܐ ܚܘܪܙܐ ܒܗܡܙܡܚ، ܠܐ ܐܚܟܝ ܐܕܝܐ ܗܡܙܘܡܐ ܝܘܚ ܒܣ ܕܡܫܝܚܐ ܩܪܝܐ ܒܪܘܢܐ ܕܐܠܗܐ، ܫܘܡܗܐ ܕܒܪܘܢܐ. ܓܘ ܚܕܟܡܐ ܚܘܪܙܐ ܐܚܪܢܐ ܒܬ ܩܪܚ ܒܪܘܢܘܬܐ ܒܓܢܗ. ܡܘܕܝ ܝܠܗ ܡܥܢܝܐ ܕܒܪܘܢܐ ܕܐܠܗܐ؟ ܐܝܐ ܐܚܟܝ ܫܘܡܗܐ ܚܡܝܐ ܐܡܪܚ، okay. ܒܣ ܐܗܐ ܫܘܡܗܐ ܕܦܝܫܠܗ ܩܪܝܐ ܒܪܘܢܐ ܕܐܠܗܐ، ܒܥܝܚ ܡܫܪܪܚ ܩܕ ܐܝܓܗ ܕܐܬܝ ܐܡܪܝ، oh, he was the son of God, he wasn't God، ܐܡܪܬ، okay, fine, he was the son of God, but let's have a look at this. ܬܝܡܘܢ ܨܚܨܚ ܠܕܐܗܐ، ܚܙܚ ܐܗܐ ܒܪܘܢܘܬܐ ܠܐ ܝܠܗ ܝܕܥܬܐ. So، ܐܢ ܠܐ ܝܠܗ ܝܕܥܬܐ، ܒܣ ܡܘܕܝ ܝܠܗ؟ ܠܐ ܗܘܝܐ ܒܝܠ ܐܠܗܐ ܘܒܝܠ ܒܪܢܫܐ ܚܕ ܡܢܕܝ ܐܚܪܢܐ ܐܝܬܢ. ܠܐ. So، ܝܠܗ ܕܡܘܕܒܩܬܐ ܣܒܒ ܡܫܪܘܪܐ ܝܠܗ ܠܐܠܗܘܬܐ ܕܡܫܝܚܐ. ܚܙܝܡܘܢ ܡܪܩܘܣ ܩܦܠܐܘܢ 1، ܓܪܓܐ ܕ1، ܒܐܡܪܐ: ܐܗܐ ܝܠܗ ܫܘܪܝܐ ܕܐܘܢܓܠܝܘܢ ܕܝܫܘܥ ܡܫܝܚܐ ܒܪܘܢܐ ܕܐܠܗܐ. ܠܐ ܝܠܗ ܒܐܡܪܐ ܐܗܐ ܝܠܗ ܫܘܪܝܐ ܕܗܡܙܡܢ ܕܐܠܗܐ ܒܪܐ ܠܗ ܫܡܝܐ ܘܐܪܥܐ. No. ܒܐܡܪܐ ܐܗܐ ܝܠܗ ܫܘܪܝܐ ܕܐܘܢܓܠܝܘܢ ܕܝܫܘܥ ܡܫܝܚܐ ܒܪܘܢܐ ܕܐܠܗܐ. ܒܚܙܝܐ ܝܬܘܢ ܡܘܕܝ ܝܠܗ ܒܐܡܪܐ ܩܬܢ ܡܪܩܘܣ؟ ܝܥܢܝ ܥܠܬܐ ܕܐܘܢܓܠܝܘܢ ܙܐ ܕܦܝܫܠܗ ܟܬܝܒܬܐ ܝܗܘܐ ܒܪܘܢܘܬܐ ܕܐܠܗܐ، ܒܪܘܢܘܬܐ ܕܡܫܝܚܐ ܕܝܠܗ ܒܪܘܢܐ ܕܐܠܗܐ. ܐܗܐ ܝܗܘܐ ܥܠܬܐ ܕܦܝܫܠܗ ܟܬܝܒܬܐ ܐܘܢܓܠܝܘܢ. ܐܢ ܗܘܝ ܗܘܐ ܚܕ ܒܪܘܢܐ ܝܕܥܝܐ، ܚܙܚ ܩܐ ܗܝܟ ܚܕ ܡܢܕܪܫ، ܓܪܓ ܕܥܪܚ ܐܢܐ ܡܢܕܝܢ̈ܐ ܐܡܪܚ ܠܗܘܢ، ܩܐ ܗܝܟ ܚܕ ܢܒܝܐ ܠܐ ܦܝܫܠܗ ܟܬܝܒܐ ܚܕ ܢܒܝܘܬܐ ܡܢ ܣܒܒ ܕܢܒܝܐ ܕܐܠܗܐ ܝܗܘܐ، ܩܐ ܗܕܟ ܦܝܫܠܗ ܟܬܝܒܬܐ ܢܒܝܘܬܐ. ܚܙܚ ܐܫܥܝܐ ܢܒܝܐ ܠܐ ܝܠܗ ܒܐܡܪܐ ܫܘܪܝܐ ܕܢܒܝܘܬܐ ܕܐܫܥܝܐ ܢܒܝܐ، ܢܒܝܐ ܕܐܠܗܐ، ܠܐ. ܚܪܝܫܐ ܒܐܡܪܐ ܗܘܡܙܡ ܠܗ ܐܠܗܐ، ܝܢ ܡܕܘܥܐ ܝܠܗ ܡܢܝ ܝܠܗ ܐܫܥܝܐ ܢܒܝܐ، ܐܝܢܐ ܒܐܡܪܐ ܝܠܗ ܘܗܘܡܙܡ ܠܗ ܐܠܗܐ. ܝܥܢܝ ܐܗܐ introduction، ܐܗܐ ܡܕܥܬܐ ܩܬܢ ܒܘܬ ܒܪܘܢܘܬܐ ܕܐܠܗܐ ܝܠܗ ܦܪܝܫܬܐ ܕܡܫܝܚܐ. ܣܒܒ ܒܐܡܪܐ ܩܬܢ ܡܪܩܘܣ ܩܕ ܐܘܢܓܠܝܘܢ ܟܬܝܒܠܗ، ܦܝܫܠܗ ܟܬܝܒܬܐ، ܥܠܬܐ ܕܝܗ ܝܗܘܐ ܕܒܪܘܢܘܬܐ ܕܝܫܘܥ ܡܫܝܚܐ. ܩܐ ܗܕܟ ܐܘܢܓܠܝܘܢ ܝܥܢܝ good news، ܫܓܕܐ ܕܦܠܛ ܠܗ ܡܢܗ ܦܝܫܐ ܝܠܗ ܟܬܝܒܐ. ܐܝܟ ܕܐܡܪܝ، ܩܐ ܗܝܟ ܚܕ ܒܪܢܫܐ ܝܕܥܝܐ ܠܐ ܝܗܘܐ ܦܝܫܐ ܟܬܝܒܐ ܐܗܐ. ܘܐܢ ܗܘܝܐ ܗܘܐ ܒܪܢܫܐ، ܐܢ ܡܪܢ ܝܗܘܐ ܚܕ ܒܪܢܫܐ ܝܕܥܝܐ، ܡܘܕܝ ܣܢܝܩܘܬܐ ܐܝܬ ܗܘܐ ܩܐ ܗܕܟܐ ܚܒܪ̈ܢܐ؟ ܡܘܕܝ ܣܢܝܩܘܬܐ ܐܝܬ ܗܘܐ؟ ܡܘܕܝ ܣܢܝܩܘܬܐ ܐܝܬ ܗܘܐ ܕܐܘܢܓܠܝܘܢ ܕܝܠܗ ܕܒܪܘܢܐ ܕܐܠܗܐ ܐܡܪܐ ܝܠܗ، ܠܐ ܡܫܝܚܐ ܒܪܘܢܐ ܕܡܪܬܝ ܡܪܝܡ ܘܝܘܣܦ، ܠܐ ܡܫܝܚܐ ܚܕ ܢܒܝܐ، ܚܕ ܫܠܝܚܐ، ܠܐ ܡܫܝܚܐ ܪܒܢ ܡܠܦܢܐ، ܒܪܘܢܐ ܕܐܠܗܐ. ܐܢ ܝܗܘܐ ܝܕܥܬܐ، ܩܡܘ ܗܕܟܐ؟ ܘܚܪܬܐ ܒܬ ܚܙܚ ܥܓܒܘܝܬ̈ܐ ܘܦܘܠܚܢ̈ܐ ܕܒܐܬܝܐ ܝܢܐ ܡܢ ܕܐܢܝ ܚܒܪ̈ܢܐ ܓܘ ܐܘܢܓܠܝܘܢ ܕܦܪܘܩܢ ܝܫܘܥ ܡܫܝܚܐ، ܒܪܘܢܐ ܕܐܠܗܐ. So، ܠܐ ܝܗܘܐ ܚܕ ܒܪܘܢܘܬܐ ܝܕܥܬܐ، ܒܪܘܢܘܬܐ ܝܗܘܐ ܐܣܝܪܬܐ ܒܐܠܗܘܬܐ، ܝܢ ܒܪܘܢܘܬܐ ܡܫܪܘܪܐ ܠܐܠܗܘܬܐ ܕܦܪܘܩܢ ܝܫܘܥ ܡܫܝܚܐ. ܡܢܕܪܫ ܗܡܫܐ ܡܕܟܪܢܘܟܘܢ، ܒܪܢܫܐ ܟܡܝܠ، ܐܝܢܐ ܐܠܗܐ ܟܡܝܠ، ܬܫܒܘܚܬܐ ܠܫܡܗ. ܡܪܝ ܝܘܚܢܢ ܐܘܢܓܠܣܛܐ ܡܢ ܒܬܪ ܒܟܬܒܐ ܝܠܗ ܒܘܬ ܥܓܒܘܝܬ̈ܐ ܕܠܐ ܝܢܐ ܡܘܕܟܪܐ ܒܪܒܐ، ܡܪܝ ܝܘܚܢܢ ܚܕܟܡܐ ܥܓܒܘܝܬ̈ܐ ܙܘܕܐ ܝܠܗ ܒܟܬܒܐ. ܡܢ ܒܬܪ ܒܟܬܒܐ ܝܠܗ ܠܗܡܙܡܢ̈ܐ ܕܡܪܢ، ܕܝܢܐ ܡܚܙܘܝܐ ܡܫܪܘܪܐ ܠܐܠܗܘܬܐ ܕܡܫܝܚܐ. ܚܕܟܡܐ ܥܓܒܘܝܬ̈ܐ ܒܟܬܒܐ ܝܠܗ، ܚܕܟܡܐ ܗܡܙܡܢ̈ܐ ܒܟܬܒܐ ܝܠܗ، ܩܕ ܡܫܪܘܪܐ ܝܢܐ ܠܐܠܗܘܬܐ ܕܡܫܝܚܐ. ܬܝܡܘܢ ܩܪܚ. ܐܝܢܐ ܐܣܝܪ̈ܐ ܒܒܪܘܢܐ ܒܩܪܝܐ ܝܠܗ. ܝܘܚܢܢ ܩܦܠܐܘܢ 20، John chapter 20. ܝܘܚܢܢ ܐܘܢܓܠܣܛܐ، ܩܦܠܐܘܢ 20، ܓܪܓܐ 30 ܘ31. ܗܕܟܐ ܝܠܗ ܒܟܬܒܐ. ܪܒܐ ܢܝܫܢܩ̈ܐ ܐܚܪ̈ܢܐ ܕܥܒܝܕ ܠܗ ܝܫܘܥ ܩܡ ܥܝܢ̈ܐ ܕܬܠܡܝ̈ܕܐ، ܐܢܝ ܕܠܐ ܝܢܐ ܟܬܝܒ̈ܐ ܓܘ ܕܐܗܐ ܟܬܒܐ. Okay, fine, that's okay. ܡܕܘܝܢ ܝܠܗ ܩܕ ܐܗܐ ܡܫܝܚܐ ܥܒܝܕ ܠܗ ܪܒܐ ܥܓܒܘܝܬ̈ܐ. ܗܠ ܡܢܝܬܘܢ ܡܘܕܝ ܨܘܪܬ ܠܗ ܒܒܪܘܢܘܬܐ، ܚܙܝܡܘܢ. ܐܝܢܐ ܐܢܝ ܕܦܝܫܐ ܝܢܐ ܟܬܝܒ̈ܐ ܕܗܡܢܝܬܘܢ ܕܝܫܘܥ ܝܠܗ ܡܫܝܚܐ، ܝܥܢܝ ܗܘ ܕܦܝܫܠܗ ܡܫܝܚܐ ܘܪܫܝܡܐ، ܚܘܫ ܐܡܪܚ، ܝܠܗ ܡܫܝܚܐ the Messiah، ܒܪܘܢܐ ܕܐܠܗܐ. ܙܐ ܡܢܕܪܫ ܡܕܟܘܪܐ، ܒܪܘܢܐ ܕܐܠܗܐ. ܩܡܘܕܝ ܝܠܗ ܒܐܡܪܐ ܒܪܘܢܐ ܕܐܠܗܐ؟ What is this term، ܒܪܘܢܐ ܕܐܠܗܐ؟ ܐܠܐ ܕܐܠܗܐ ܒܓܢܗ. ܐܝܡܢ ܕܗܡܢܝܬܘܢ ܩܕ ܝܫܘܥ ܝܠܗ ܡܫܝܚܐ ܘܝܠܗ ܒܪܘܢܐ ܕܐܠܗܐ، ܗܘܝ ܠܘܟܘܢ ܚܝ̈ܐ ܒܓܢܘܟܘܢ. ܐܗܐ ܠܐ ܝܠܗ ܚܕ ܒܪܘܢܘܬܐ ܥܝܕܝܬܐ، ܐܚܘܢܘ̈ܬܝ ܚܬܘ̈ܬܝ، ܐܠܐ ܚܕ ܒܪܘܢܘܬܐ ܝܠܗ، ܚܕ sonship ܝܠܗ ܒܠܫܢܐ ܐܢܓܠܣܢܝܐ، ܒܕܐܢܝ ܓܪ̈ܓܐ ܡܙܒܘܛܐ ܝܠܗ ܠܐܠܗܘܬܐ ܕܝܗ. ܐܢ ܝܗܘܐ ܚܕ ܒܪܘܢܐ ܐܝܟ ܕܝܘܟ، ܚܕ ܒܪܘܢܐ ܥܝܕܝܐ، ܠܐ ܝܗܘܐ ܣܢܝܩܬܐ ܕܥܓܒܘܝܬ̈ܐ ܦܝܫܝ ܗܘܘ ܟܬܝܒ̈ܐ. ܠܐ ܝܗܘܐ ܣܢܝܩܬܐ ܕܐܢܫ̈ܐ ܗܡܢܝ ܗܘܘ ܕܝܫܘܥ ܝܠܗ ܒܪܘܢܐ ܕܐܠܗܐ. ܐܚܟܝ ܒܐܡܪ ܗܘܐ ܗܡܢܘܢ ܝܫܘܥ ܝܠܗ ܡܫܝܚܐ، ܝܠܗ ܦܪܘܩܐ. ܠܐ، ܐܢܐ ܫܘܡܗ̈ܐ. ܐܝܢܐ ܐܘܦ ܒܪܘܢܐ ܕܐܠܗܐ. ܘܐܝܓܗ ܕܗܘܡܢܘܟܘܢ ܒܕܐܢܝ ܒܬ ܗܘܝ ܠܘܟܘܢ ܚܝ̈ܐ. ܠܐ ܗܘܡܢܘܟ ܝܠܗ ܒܪܘܢܐ ܕܐܠܗܐ، ܠܝܬ ܠܘܟ ܚܝ̈ܐ، ܐܡܪܐ ܝܠܗ ܝܘܚܢܢ ܐܘܢܓܠܣܛܐ. ܘܒܪܘܢܐ ܕܐܠܗܐ ܡܘܕܝ؟ ܝܥܢܝ ܐܠܗܐ ܒܓܢܗ، ܣܒܒ ܠܐ ܝܠܗ ܚܕ ܒܪܘܢܘܬܐ ܥܝܕܝܬܐ، ܘܐܝܟ ܕܐܡܪܝ ܠܝܬ ܚܕ ܒܪܘܢܘܬܐ ܐܚܪܬܐ ܩܕ ܐܚܢܢ ܠܐ ܝܕܥܚ ܒܣܗ، ܐܠܐ ܒܪܒܪ ܥܡ ܐܠܗܐ ܫܪܝܪܐ، ܥܡ ܘܒܪܢܫܐ ܫܪܝܪܐ. ܐܠܗܐ ܡܢ ܐܠܗܐ، ܗܡܘܢܐ ܝܘܚ ܒܚܕ ܐܠܗܐ ܒܒܐ ܐܝܟ ܕܟܠ، ܥܒܘܕܐ ܕܟܠ ܐܢܝ ܕܟܐ ܦܝܫܝ ܚܙܝܐ ܘܕܠܐ ܦܝܫܝ ܚܙܝܐ. ܘܒܚܕ ܝܫܘܥ ܡܫܝܚܐ ܒܪܘܢܐ ܕܐܠܗܐ ܝܚܝܕܝܐ ܒܘܟܪܐ ܕܟܠ ܒܪܝܬܐ. ܗܘ ܕܡܢ ܒܒܗ ܦܝܫܠܗ ܝܠܝܕܐ ܡܢ ܩܕܡ ܟܠܗ ܥܠܡܐ ܘܠܐ ܦܝܫܠܗ ܥܒܝܕܐ، ܐܠܗܐ ܫܪܝܪܐ ܒܪ ܐܠܗܐ، ܝܥܢܝ ܚܙܝܡܘܢ، ܒܪ ܝܥܢܝ ܒܪܘܢܐ، ܐܠܗܐ ܫܪܝܪܐ ܒܪܘܢܐ ܕܐܠܗܐ ܫܪܝܪܐ ܒܪ ܟܝܢܐ ܕܒܒܗ. ܒܪܘܢܐ ܩܡܘܕܝ؟ ܩܕ ܗܘ ܕܦܝܫܠܗ ܚܙܝܐ ܓܘܓܠܗ ܓܘ ܥܠܡܐ، ܐܡܪܝ ܗܘܘ ܒܪܘܢܐ ܕܐܘܐ، ܐܘܐ ܒܒܐ، ܐܘܐ ܒܪܘܢܐ ܕܡܢܝ ܝܠܗ؟ ܐܢܝ ܐܡܝܪܗܘܢ ܕܝܘܣܦ، ܐܝܢܐ ܝܕܥܚ ܠܐ ܝܠܗ ܝܘܣܦ، ܣܒܒ ܚܙܚ ܗܕܝܐ. So ܒܪܘܢܐ ܕܡܢܝ ܝܠܗ؟ ܝܠܗ ܒܪܘܢܐ ܕܐܠܗܐ. ܝܥܢܝ ܡܘܕܝ ܒܪܘܢܐ ܕܐܠܗܐ؟ ܣܒܒ ܐܠܗܐ ܝܠܗ ܒܓܢܗ ܨܠܝܐ ܠܒܝܫܐ ܦܓܪܐ، ܒܓܘܓܐ ܥܡܢ، ܬܫܒܘܚܬܐ ܠܫܡܗ، ܐܠܗܐ ܡܠܬܐ. ܐܙܠܚ ܩܪܚ ܚܕ ܓܪܓܐ ܐܚܪܢܐ، ܕܦܠܛ ܠܗ ܚܕ ܚܒܪܐ ܡܢ ܦܘܡܐ ܕܫܡܥܘܢ ܟܐܦܐ. ܡܬܝ ܩܦܠܐܘܢ 16 ܓܪܓܐ 13 ܗܠ 18. ܐܝܓܗ ܕܡܪܢ ܒܩܘܪܐ ܝܠܗ ܡܢܝ ܝܢܐ ܒܐܡܪܐ ܒܪܢܫܐ ܕܐܢܐ ܝܘܢ. ܟܕ ܐܬܐ ܠܗ ܝܫܘܥ ܠܬܚܘܡܐ ܕܩܝܣܪܝܐ ܘܕܦܝܠܝܦܘܣ، ܒܘܩܪܗ ܡܢ ܬܠܡܝ̈ܕܗ: ܡܘܕܝ ܟܐ ܐܡܪܝ ܐܢܫ̈ܐ ܒܘܬ ܕܝܝ ܕܐܢܫܐ ܒܪܘܢܐ ܕܐܢܫܐ ܝܘܢ؟ ܕܐܢܐ ܒܪܘܢܐ ܕܐܢܫܐ ܝܘܢ. ܘܐܢܝ ܓܘܘܒ ܠܗܘܢ: ܒܪܘܢܐ ܕܐܢܫܐ ܝܕܥܝܬܘܢ، ܝܥܢܝ ܗܘܝܐ ܝܠܗ ܡܢ ܐܢܫܐ، ܝܥܢܝ ܒܪܢܫܐ، ܣܒܒ ܗܘܐ ܠܗ ܡܢ ܡܪܬܝ ܡܪܝܡ. ܘܐܢܝ ܓܘܘܒ ܠܗܘܢ: ܚܕܟܡܐ ܟܐ ܐܡܪܝ ܐܢܬ ܝܘܬ ܝܘܚܢܢ ܡܥܡܕܢܐ، ܘܚܕܟܡܐ ܟܐ ܐܡܪܝ ܐܠܝܐ ܝܘܬ، ܚܕܟܡܐ ܟܐ ܐܡܪܝ ܐܪܡܝܐ ܝܘܬ، ܝܢ ܚܕ ܡܢ ܢܒܝ̈ܐ ܐܚܪ̈ܢܐ. ܐܝܢܐ ܗܘ ܒܘܩܪܗ ܡܢܗ: ܐܚܬܘܢ ܡܢܝ ܒܚܫܒܐ ܝܬܘܢ ܕܐܢܐ ܝܘܢ؟ ܩܡܘ ܠܐ ܡܪܢ ܠܐܟܐ ܬܝܒ ܠܗ ܐܡܝܪܗ ܠܐ، ܠܐ ܝܘܢ. ܒܚܫܒܐ ܝܬܘܢ ܐܢܐ ܝܘܢ، ܐܢܝ ܠܐ. ܚܙܝܡܘܢ، there is a statement ܠܐܟܐ. ܐܚܬܘܢ ܡܢܝ ܒܚܫܒܐ ܝܬܘܢ ܕܐܢܐ ܝܘܢ؟ ܓܘܘܒ ܠܗ ܫܡܥܘܢ ܟܐܦܐ ܘܐܡܝܪܗ ܐܢܬ ܝܘܬ ܡܫܝܚܐ. ܚܙܝ، ܠܐ ܐܢܬ ܝܘܬ ܡܫܝܚܐ ܡܫܘܕܪܐ، ܦܪܘܩܢ، ܪܥܝܐ ܛܒܐ، ܡܠܦܢܐ ܛܒܐ. ܐܢܬ ܝܘܬ ܡܫܝܚܐ ܒܪܘܢܐ ܕܐܠܗܐ ܚܝܐ. ܓܘܘܒ ܠܗ ܝܫܘܥ ܐܡܝܪܗ ܐܠܗ ܛܘܒܐ ܐܠܘܟ ܫܡܥܘܢ ܒܪܘܢܐ ܕܝܘܢܐ، ܣܒܒ ܒܣܪܐ ܘܕܡܐ ܠܐ ܓܠܝ ܠܗ ܐܠܘܟ ܐܠܐ ܒܒܝ ܕܒܫܡܝܐ. ܩܐ ܚܕ ܒܪܘܢܐ ܥܝܕܝܐ، ܒܒܝ ܕܓܘ ܫܡܝܐ. ܘܐܢܐ ܒܐܡܪܐ ܝܘܢ ܐܠܘܟ ܐܢܬ ܝܘܬ ܟܐܦܐ ܘܥܠ ܕܐܗܐ ܟܐܦܐ ܒܬ ܒܢܢ ܥܕܬܝ، ܘܬܪ̈ܥܢܐ ܕܫܝܘܠ ܡܘܕܝ؟ ܠܐ ܡܚܪܒܝ ܠܗ ܝܢ ܠܐ ܟܠܝ ܩܡܗ. ܐܚܘܢܘ̈ܬܝ، ܝܥܢܝ ܚܙܝܡܘܢ ܟܡܐ ܓܗ̈ܐ ܩܪܝܚ ܐܗܐ ܓܪܓܐ، ܩܐ ܩܘܕܫ ܥܕܬܐ ܩܪܚ ܠܗ ܐܗܐ ܓܪܓܐ. ܗܐ ܡܐ، ܫܡܥܘܢ ܡܘܕܝ ܠܗ، ܣܒܒ ܡܘܕܝܢܘܬܐ ܕܝܗ ܗܘܐ، ܝܫܘܥ ܒܢܝܐ ܠܗ ܠܟܐܦܐ ܕܗܝܡܢܘܬܐ ܘܡܘܕܝܢܘܬܐ ܕܝܗ. ܐܝܓܗ ܕܐܚܢܢ ܐܡܪܚ ܠܐ ܚܘܡܪܐ ܕܟܠܗ ܡܘܕܝܢܢ ܘܠܐ ܝܫܘܥ ܡܫܝܚܐ ܡܫܒܚܝܢܢ ܕܐܬܘ ܡܢܚܡܐ، ܐܘܦ ܐܚܢܢ ܡܘܕܘܝܐ ܝܘܚ ܕܐܡ ܝܫܘܥ ܡܫܝܚܐ ܒܥܕܢܐ ܕܪܙܐ ܕܡܝܘ، ܝܥܢܝ ܡܘܕܝܬܢ ܥܡ ܕܫܠܝܚܐ، ܥܡ ܕܬܠܡܝܕܐ، ܥܡ ܕܫܡܥܘܢ. ܐܝܢܐ ܐܚܘܢܘ̈ܬܝ، ܥܕܬܐ ܠܐܟܐ ܒܚܙܝܐ ܝܘܚ، ܐܢ ܚܕ ܒܪܘܢܐ ܥܝܕܝܐ، ܥܕܬܐ ܘܓܡܥܬܐ ܕܐܠܗܐ، ܛܝܦܐ ܕܐܠܗܐ ܠܐ ܦܝܫ ܠܗܘܢ ܒܢܝܐ ܐܠ ܗܝܟ ܢܒܝܐ. No، ܦܝܫ ܠܗܘܢ ܒܢܝܐ ܐܠ ܢܒܝܘܬܐ، ܐܝܢܐ ܠܐ ܐܠ ܢܒܝܐ ܓܢܗ. ܒܐܡܪܐ ܝܠܗ، ܥܕܬܐ ܕܝܠܗ ܓܡܥܬ ܕܡܗܘܡܢ̈ܐ ܦܝܫ ܠܗ ܫܘܬܐܣܬܐ ܐܠ ܒܪܘܢܘܬܐ ܕܡܫܝܚܐ. ܠܐ ܐܠ ܗܝܟ ܡܢܕܝ ܐܚܪܢܐ، ܐܠ ܒܪܘܢܘܬܐ ܕܡܫܝܚܐ. ܡܢܕܪܫ، ܩܡܘܕܝ؟ ܣܒܒ ܓܢܗ ܝܠܗ ܐܠܗܐ، ܬܫܒܘܚܬܐ ܠܫܡܗ. ܘܐܢ ܝܗܘܐ ܐܝܟ ܕܐܡܝܪܝ ܚܕ ܒܪܘܢܐ ܥܝܕܝܐ، ܚܕ ܒܪܢܫܐ ܥܝܕܝܐ، ܝܢ ܢܒܝܐ ܥܝܕܝܐ، ܚܕ ܐܠܗܐ ܙܥܘܪܐ، ܝܢ ܚܕܟܡܐ ܚܣ ܠܝ ܝܗܘܐ ܐܚܘܢܐ ܕܣܛܢܐ، ܐܘ ܝܗܘܐ ܗܘ ܗܘܢܢܐ، ܐܢܐ ܗܪܛܝܩܝ، ܐܢܐ ܐܝܐ ܚܢܦܘܬܐ ܕܝܠܗ ܦܠܛܐ ܓܘ Mormons ܗܕܟܐ ܡܠܦܝ. So ܗܘܝܬܘܢ ܗܫܝܪ ܐܚܘܢܘ̈ܬܝ. ܐܢܐ ܓܪܓܐ، I hope ܟܬܒܝܬܘܢ ܠܗܘܢ ܩܕ ܐܝܓܗ ܕܐܬܝ ܐܡܪܬܘܢ ܠܐܟܐ. He is the Son of God. ܚܙܝܡܘܢ ܐܗܐ ܒܬ ܐܡܪܝ، no, Jesus is the Son of God. Emphasize ܒܬ ܥܒܕܝ. Jesus is the Son of God. No, no, ܒܐܡܪܬ, no, no, no. What do you mean by that, ܐܡܪܬ? What do you mean by the Son of God? God had a relationship? ܐܠܗܐ ܩܡ ܗܘܐ ܠܗ ܚܕ ܐܣܘܪܐ؟ No، ܠܝܬܢ. ܐܢ ܐܡܪܝ ܗܕܟܐ ܕܘܪܬ ܠܗ ܓܘ ܦܬܗ ܘܐܣܠ ܨܠܘܬܐ ܐܡܪܬ ܚܣ ܠܝ ܝܐ ܡܪܝ، ܚܣܝ ܠܝ ܡܢ ܕܐܗܐ ܓܘ ܕܦܐ. ܘܠܐ ܫܒܩܬ ܐܨܠܢ ܐܠܐ ܐܚܟܝ ܩܡ ܬܪܘܟ ܐܬܝ، ܗܪ ܓܘ ܕܪܬܘܟ ܙܐ ܠܐ ܫܒܩܬ ܥܒܪܝ ܗܕܟܐ ܐܢܫ̈ܐ. ܐܢ ܐܡܝܪܗ ܗܐ ܚܣ ܠܝ، ܠܐ ܐܡܪܝ. ܐܝܢܐ ܒܩܪ ܡܘܪ ܡܘܕܝ، okay، ܐܢ ܐܗܐ ܗܘܐ ܩܡܘܕܝ ܥܕܬܐ ܕܡܫܝܚܐ، ܓܡܥܬ ܕܡܗܘܡܢ̈ܐ، ܩܕ ܝܢܐ ܒܢܘܢ̈ܐ ܘܒܢܬ̈ܐ ܕܐܠܗܐ ܒܕܐܗܐ، ܩܡܘܕܝ ܦܝܫ ܠܗ ܒܢܝܬܐ ܐܠ ܒܪܘܢܘܬܗ؟ What was his sonship? It refers to his divinity. ܐܠ ܐܠܗܘܬܐ ܕܝܗ. ܩܡܘܕܝ ܗܕܟܐ ܛܘܒܐ ܦܝܫ ܠܗ ܝܗܒܐ ܩܐ ܫܡܥܘܢ، ܣܒܒ ܐܡܝܪܗ ܝܘܬ ܡܫܝܚܐ ܒܪܘܢܐ ܕܐܠܗܐ ܝܘܬ؟ ܩܡܘܕܝ ܐܠܗܐ ܓܠܝ ܠܗ ܩܐ ܒܒܐ؟ ܐܠܗܐ، ܦܚܠܬܐ، ܐܠܗܐ ܒܒܐ ܓܠܝ ܠܗ ܩܐ ܫܡܥܘܢ. ܩܡܘܕܝ ܗܘܐ ܐܢܢܩܝܬܐ ܕܒܢܝܬܐ ܕܥܕܬܐ ܐܠ ܕܐܗܐ ܗܝܡܢܘܬܐ؟ ܣܒܒ ܥܕܬܐ ܕܐܪܥܐ ܗܠܒܬ ܒܬ ܦܪܩܐ، ܐܝܢܐ ܠܐ ܚܬܡܐ، ܣܒܒ ܒܬ ܥܒܪܐ ܓܘ ܥܕܬܐ ܫܡܝܢܝܬܐ ܘܥܕܬܐ ܐܒܕܝܢܝܬܐ. ܒܣ ܒܢܝܢܢ ܝܠܗ ܠܐܒܕܝܢܝܘܬܐ. ܥܕܬܐ ܠܐ ܝܘܢ ܒܐܡܪܐ ܥܘܡܪܢܐ، ܐܚܢܢ ܗܝܡܢܘܬܐ ܝܠܗ ܠܐܒܕܝܢܝܘܬܐ، ܣܒܒ ܦܝܫ ܠܗ ܒܢܝܬܐ ܠܒܪܘܢܐ ܕܐܠܗܐ ܕܝܠܗ ܐܒܕܝܢܝܐ، ܣܒܒ ܐܠܗܐ ܝܠܗ ܐܒܕܝܢܝܐ، ܬܫܒܘܚܬܐ ܠܫܡܗ ܩܕܝܫܐ. ܚܕ ܡܢ ܣܒܒ̈ܐ ܕܚܟܡ ܠܗܘܢ ܩܐ ܡܫܝܚܐ، ܕܝܢ ܠܗܘܢ ܩܐ ܡܫܝܚܐ، ܝܗܘܐ ܒܘܬ ܒܪܘܢܘܬܗ. ܘܚܕ ܗܠܒܬ ܕܘܓܠܐ ܐܚܪܢܐ ܐܝܬ ܗܘܐ. ܒܩܘܪܐ ܝܢܐ ܓܘ ܡܬܝ. ܐܙܠܚ ܠܡܬܝ ܩܦܠܐܘܢ 26. ܚܙܝܡܘܢ ܓܘ ܟܠܗ ܐܢܝ ܓܪ̈ܓܐ، they are ܡܘܕܝ ܝܢܐ ܒܩܝܬܐ، ܝܢ ܡܘܕܝ ܝܢܐ ܡܕܟܘܪܐ، ܡܘܕܝ ܝܠܗ موضوع، ܝܢ topic، ܫܪܒܐ ܡܘܕܝ ܝܠܗ، ܝܠܗ ܒܪܘܢܘܬܐ. Okay؟ ܚܘܫܘܢ ܡܬܝ ܩܦܠܐܘܢ 26، ܓܪܓܐ ܕ63، ܘܚܪܬܐ ܒܚܙܚ ܓܘܘܒܐ ܕܡܪܢ ܗܠ ܚܙܝܡܘܢ، ܬܫܒܘܚܬܐ ܐܠܗ. ܩܡ ܠܗ ܓܘܪܐ ܕܟܗܢ̈ܐ ܘܒܘܩܪܗ ܡܢ ܝܫܘܥ، ܒܓܪܓܐ ܕ62. ܩܡ ܠܗ ܓܘܪܐ ܕܟܗܢ̈ܐ ܘܒܘܩܪܗ ܡܢ ܝܫܘܥ: ܩܡܘܕܝ ܠܐ ܝܘܬ ܓܘܘܒܐ ܡܢܕܝ ܥܠ ܕܐܢܝ ܕܒܣܗܕܐ ܝܢܐ ܥܠܘܟ؟ ܐܝܢܐ ܝܫܘܥ ܫܬܝܩܐ، ܒܣ ܒܝܕܥܝܐ ܗܘܐ ܕܘܓܠܢ̈ܐ ܝܢܐ. ܘܐܘܢ ܒܝܕܥܝܐ ܗܘܐ ܓܪܓ ܡܐܬ ܗܘܐ. So، ܚܣ ܠܝ ܐܡܪܢ، ܗܘܢܐ ܠܐ ܡܘܬܝ ܠܗ ܐܚܪܢܐ، ܠܐ ܚܣ ܠܝ. أصلاً ܠܐ ܒܥܝ ܠܗ ܐܚܪܢܐ ܒܘܫ ܙܘܕܐ ܡܢܚܦ ܠܗܘܢ. ܗܪ ܚܕܟܡܐ ܓܗ̈ܐ ܚܙܝܬܘܢ، ܒܓܪܒܬ، ܟܡܐ ܕܐܡܪܬ، ܠܐ، ܡܣܠܐ ܟܘܡܬܐ ܝܠܗ، ܒܐܡܪܬ، okay، ܠܐ ܗܡܙܡܬ. ܒܐܡܪܬ، ܚܙܚ ܠܐ ܗܡܙܘܡܐ، ܠܐ، ܐܢܐ ܡܫܡܢ ܐܚܪܢܐ، ܝܥܢܝ ܐܚܪܢܐ ܡܘ ܗܡܙܡܢ ܐܢܐ، ܝܥܢܝ ܡܘܕܝ ܝܘܬܪܢܐ ܐܝܬܢ ܗܡܙܡܬ. ܡܢ ܐܗܐ ܝܘܬ، ܡܪܢ ܫܬܩ ܠܗ ܐܚܪܢܐ، ܝܥܢܝ ܓܢܘܟܘܢ ܕܝܬܘܢ، ܕܘܓܠܐ ܕܝܬܘܢ ܥܒܝܕܐ، ܐܕܝ ܐܚܪܢܐ ܐܘܦ ܐܢܬ ܒܢܦܠܬ ܓܘ ܕܗܝ ܬܪܩܠܬܐ. ܐܝܢܐ ܝܫܘܥ ܫܬܝܩܐ ܝܗܘܐ. ܘܗܘܡܙܡ ܠܗ ܓܘܪܐ، ܗܠܒܬ ܚܕ ܡܢܕܝ ܐܚܪܢܐ ܝܗܘܐ ܡܟܡܠܬܐ ܕܢܒܝܘܬܐ. ܣܒܒ ܒܐܡܪܐ ܩܠܐ ܠܐ ܡܘܪܡ ܠܗ، ܐܝܟ ܥܪܒܐ ܕܦܐܫ ܠܘܒܠܐ ܦܐܪܐ ܩܡ ܒܪܢܐ ܕܦܪܡ ܠܗ، ܒܐܡܪܐ ܠܐ ܡܘܪܡ ܠܗ ܩܠܐ، ܫܬܝܩܐ ܝܗܘܐ، ܣܒܒ ܚܐܨܪ ܝܗܘܐ ܩܕ ܦܐܫ ܗܘܐ ܦܪܝܡܐ، ܩܛܝܠܐ. ܘܗܘܡܙܡ ܠܗ ܓܘܪܐ ܕܟܗܢ̈ܐ ܘܐܡܝܪܗ ܐܠܗ: ܡܡܘܝܐ ܝܘܢ ܒܐܠܗܐ ܚܝܐ ܕܐܡܪܬ ܠܢ ܕܐܢ ܐܢܬ ܝܘܬ ܡܫܝܚܐ ܒܪܘܢܐ ܕܐܠܗܐ. ܚܙܝܡܘܢ، ܩܕܡܝܬܐ ܬܝܡܘܢ ܚܙܚ ܡܘܕܝ ܕܘܓܠܐ ܐܡܝܪܗܘܢ. ܐܡܝܪܗܘܢ ܩܕ ܐܘܐ ܐܡܝܪܗ ܟܠܘܟܘܢ، ܐܡܝܪܗܘܢ ܠܐ، ܐܡܝܪܗܘܢ ܐܗܐ ܐܡܝܪܗ ܐܢܐ ܒܬ ܬܠܚܢܗ. ܐܢܐ ܒܬ ܬܠܚܢܗ ܐܗܐ ܗܝܟܠܐ. ܕܘܓܠܐ ܝܗܘܐ. ܠܐ، ܡܪܚܡ ܟܠܢ. ܠܐ ܝܠܗ ܐܡܝܪܐ ܡܪܢ ܐܢܐ ܒܬ ܬܠܚܢܗ، ܐܡܝܪܗܘܢ ܟܠܘܟܘܢ ܐܡܝܪܗ ܩܬܗ. ܐܝܐ ܡܦܟܚܝܬܘܢ ܓܘ ܓܪܓܐ. ܐܡܝܪܗ ܟܠܘܟܘܢ ܠܕܐܗܐ ܗܝܟܠܐ. ܐܢܝ ܐܡܝܪܗܘܢ ܐܡܝܪܗ ܐܢܐ ܒܬ ܬܠܚܢܗ ܗܝܟܠܐ ܕܐܠܗܐ. ܠܐ ܝܠܗ ܐܡܝܪܐ ܗܕܟܐ، ܕܘܓܠܐ ܕܘܓܠܗܘܢ، ܐܡܝܪܗ ܟܠܘܟܘܢ ܠܐܗܐ ܗܝܟܠܐ. ܣܒܒ ܗܡܙܘܡܐ ܒܣ ܕܦܓܪܐ. ܝܥܢܝ ܩܛܘܠܘܢ ܠܝ، ܡܢܕܪܫ ܒܬ ܩܝܡܢ. ܚܪܬܐ ܒܐܡܪܐ ܐܡܝܪܗܘܢ ܐܠܗ، ܐܡܝܪܗܘܢ، ܐܡܝܪܗ ܒܬ ܬܠܚܢ ܠܗܝܟܠܐ ܕܐܠܗܐ ܘܒܬ ܒܢܢܗ، ܠܐ ܝܗܘܐ ܕܘܙ، ܐܡܝܪܗ ܟܠܘܟܘܢ ܠܕܐܗܐ ܗܝܟܠܐ ܘܐܢܐ ܒܬ ܡܩܝܡܢܗ. ܠܐ ܐܡܝܪܗ ܒܬ ܒܢܢܗ. ܒܬ ܡܩܝܡܢܗ. ܠܐ ܦܘܪܡܝ ܠܗܘܢ ܩܕ ܐܡܪܘܢ ܟܡܐ ܫܢ̈ܐ ܐܗܐ ܗܝܟܠܐ ܗܘܝܐ ܝܠܗ، ܐܢܬ ܒܥܝܬ ܓܘ ܬܠܬܐ ܝܘܡܢ̈ܐ، ܒܝܘܡܐ ܕܬܠܬܐ ܒܬ ܡܩܝܡܢܗ. So، ܐܝܐ ܕܘܓܠܐ ܕܘܓܠܗܘܢ ܐܚܘܢܘ̈ܬܝ. ܗܕܝܐ، ܩܡܘܕܝ ܒܣ ܐܗܐ ܓܘܪܐ ܕܟܗܢ̈ܐ ܠܐ ܝܠܗ ܒܐܡܪܐ ܡܡܘܝܐ ܝܘܢ ܐܠܘܟ ܡܪܝ، ܐܡܝܪܐ ܝܢ ܠܐ ܝܘܬ ܐܡܝܪܐ؟ ܗܠܐ ܒܐܡܪܐ ܗܘܐ ܐܗܐ ܐܡܝܪܐ ܝܠܗ ܩܕ ܪܫܐ، ܐܢܐ ܚܪܓܐ ܕܪܫܐ، taxes ܠܐ ܦܪܥܝܬܘܢ، ܪܒܐ ܒܘܚܬܢܐ ܡܘܝܐ ܠܗܘܢ ܐܠܗ. ܩܡܘ ܓܘܪܐ ܕܟܗܢ̈ܐ ܠܐ ܝܠܗ ܒܐܡܪܐ ܡܡܘܝܐ ܝܘܢ ܐܠܘܟ ܡܪܝ ܕܘܙ، ܐܡܝܪܐ ܝܘܬ ܐܢܐ ܡܢܕܝܢ̈ܐ ܝܢ ܠܐ؟ ܣܒܒ ܝܕܥܝܬܘܢ ܠܐ ܝܗܘܐ ܡܨܝܐ ܕܒܩ ܗܘܐ ܠܗ ܒܕܐܢܐ، ܣܒܒ ܝܕܥ ܠܗ ܕܘܓܠܐ ܝܗܘܐ ܐܢܐ ܡܢܕܝܢ̈ܐ. ܐܝܢܐ ܒܚܕ ܡܢܕܝ ܒܥܝ ܗܘܐ ܩܕ ܓܕܦ ܗܘܐ. ܠܐ ܚܫܒܝܬܘܢ ܓܘܪܐ ܕܟܗܢ̈ܐ ܣܒܒ، ܝܥܢܝ ܥܡ ܡܫܝܚܐ ܗܘܐ، ܝܥܢܝ ܒܣܢܕܐ ܗܘܐ ܠܡܫܝܚܐ، no. ܐܘܢ ܙܐ ܒܥܝ ܗܘܐ ܬܪܩܠ ܗܘܐ ܠܗ ܩܕ ܓܘ ܕܦܐ ܥܒܕ ܗܘܐ، ܩܕ ܗܝ ܥܕܢܐ ܗܘܝ ܗܘܐ ܐܚܪܢܐ ܥܠܬܐ ܩܕ ܦܐܫ ܗܘܐ ܩܛܝܠܐ. ܒܐܡܪܐ ܝܠܗ ܡܡܘܝܐ ܐܢܬ ܝܘܬ ܒܪܘܢܐ، ܐܢܬ ܝܘܬ ܡܫܝܚܐ ܒܪܘܢܐ ܕܐܠܗܐ؟ Okay. ܩܕܡܝܬܐ ܐܙܠܚ ܚܙܚ ܡܫܝܚܐ ܡܘܕܝ ܝܠܗ ܒܐܡܪܐ، ܓܘܘܒ ܕܝܗ ܡܘܕܝ ܝܠܗ ܒܐܡܪܐ، 63 ܓܪܓܐ ܕ64، 65. ܐܡܝܪܗ ܐܠܗ ܝܫܘܥ، ܐܢܬ ܐܡܝܪܘܟ. ܐܝܢܐ ܒܐܡܪܐ ܝܘܢ ܐܠܘܟܘܢ، ܡܢ ܐܕܝܐ ܒܬ ܚܙܝܬܘܢ ܒܪܘܢܐ ܕܐܢܫܐ، ܙܐ ܠܐ ܝܠܗ ܒܐܡܪܐ ܒܪܘܢܐ ܕܐܠܗܐ، ܒܬ ܚܙܝܬܘܢ ܒܪܘܢܐ ܕܐܢܫܐ ܝܬܝܒܐ ܡܢ ܝܡܝܢܐ ܕܚܝܠܐ ܘܒܐܬܝܐ ܥܠ ܥܢܢܐ ܕܫܡܝܐ. ܗܝܓܗ ܓܘܪܐ ܕܟܗܢ̈ܐ ܟܘܢܟܪܗ ܓܘܠܗ ܘܐܡܝܪܗ: ܓܕܦ ܠܗ ܐܚܪܢܐ، ܠܐ ܝܘܚ ܣܢܝܩܐ ܠܣܗܕ̈ܐ، ܗܕܝܐ ܫܡܥ ܠܘܟܘܢ ܓܘ ܕܦܐ، ܡܘܕܝ ܚܫܒܝܬܘܢ؟ ܓܘܘܒ ܠܗܘܢ ܐܡܝܪܗܘܢ: ܚܝܒܐ ܝܠܗ ܠܡܘܬܐ. ܡܘܕܝ ܝܗܘܐ ܒܐܡܪܐ ܒܬ ܚܙܝܬܘܢ ܒܪܘܢܐ ܕܐܢܫܐ ܒܣܩܐ ܘܒܨܠܝܐ ܠܫܡܝܐ؟ ܗܠܒܬ ܡܘܬܐ، ܩܒܪܬܐ ܘܩܝܡܬܐ ܘܣܘܠܩܐ، ܠܐ ܝܠܗ؟ ܡܘܬܒܐ ܠܗ ܓܢܗ، ܦܝܫܠܗ ܕܝܢܐ ܘܚܟܝܡܐ، ܣܒܒ ܓܢܗ ܥܒܝܕܐ ܠܗ ܒܪܒܪ ܥܡ ܐܠܗܐ. ܐܗܐ ܕܐܡܪܐ ܝܠܗ ܡܡܝ ܐܢܬ ܝܘܬ ܒܪܘܢܐ ܕܐܠܗܐ، ܝܥܢܝ ܒܪܒܪ ܥܒܕܐ ܝܘܬ ܓܢܘܟ ܥܡ ܐܠܗܐ، ܘܐܘܢ ܒܐܡܪܐ ܫܬܝܩܐ، ܘܗܠܐ ܚܕܟܡܐ ܕܘܟܢ̈ܐ ܒܐܡܪܐ ܐܢܬ ܐܡܝܪܘܟ. ܝܥܢܝ ܡܢ ܦܘܡܘܟ ܕܘܕ ܒܓܢܘܟ ܒܐܡܪܐ. ܐܢܬ ܐܡܝܪܘܟ ܩܕ ܐܢܐ ܝܘܢ ܒܪܘܢܐ ܕܐܠܗܐ. ܐܢ ܝܗܘܐ ܚܕ ܒܪܘܢܘܬܐ ܥܝܕܝܬܐ، ܩܡܘ ܓܕܦܝ ܗܘܐ ܠܗ؟ ܩܡܘ ܠܐ ܩܪܝ ܠܢ ܓܘ ܐܫܥܝܐ ܐܠܗܐ ܒܐܡܪܐ ܝܠܗ ܡܘܬܒܢ ܩܐ ܓܢܝ ܒܢܘܢ̈ܐ؟ ܠܐ، ܐܚܢܢ ܒܢܘܢ̈ܐ ܕܐܒܪܗܡ ܝܘܚ، ܐܚܢܢ ܙܪܥܐ ܕܐܒܪܗܡ ܝܘܚ، ܙܪܥܐ، you know، ܓܘ ܐܘܪܝܬܐ ܒܚܙܝܐ ܝܘܚ ܕܐܠܗܐ ܒܓܢܗ ܒܐܡܪܐ ܝܠܗ ܩܕ ܐܢܐ ܡܘܬܒܢ ܩܐ ܓܢܝ ܒܢܘܢ̈ܐ ܫܩܝܠܐ ܝܘܢ، ܒܢܘܢ̈ܐ ܘܒܢܬ̈ܐ ܐܝܬ ܠܝ ܩܐ ܓܢܝ، ܠܐ ܝܠܗ؟ ܒܐܡܪܐ ܚܙܐ ܠܗܘܢ ܒܢܘܢ̈ܐ ܕܐܢܫܐ ܠܒܢܘܢ̈ܐ ܕܐܠܗܐ. ܩܡܘܕܝ ܐܢ ܝܗܘܐ ܚܕ ܒܪܘܢܘܬܐ ܥܝܕܝܬܐ، ܐܗܐ ܡܢܕܝ ܒܬ ܪܓܡܝ ܗܘܐ ܠܗ ܒܕܐܗܐ؟ ܠܐ، ܣܒܒ ܐܚܟܝ ܒܪܘܢܘܬܐ ܕܐܠܗܐ، ܒܪܘܢܘܬܐ ܕܡܫܝܚܐ، ܘܒܕܐܗܐ ܚܒܪܐ ܕܝܠܗ ܒܐܡܪܐ، ܡܫܘܪܪܐ ܠܗ ܡܫܝܚܐ ܩܕ ܗܐ ܐܢܐ ܝܘܢ ܒܪܘܢܐ ܕܐܠܗܐ، ܣܒܒ ܐܢܐ ܝܘܢ ܐܠܗܐ. ܝܬܝܒܐ ܡܢ ܝܡܝܢܐ ܕܒܒܐ، ܗܕܐ ܒܬ ܚܙܚ ܚܕܟܡܐ ܚܒܪ̈ܢܐ ܐܚܪܢܐ ܩܐ ܡܢܝ، ܡܘܕܝ ܒܪܢܫܐ ܝܬܒ ܠܗ ܡܢ ܝܡܝܢܐ ܕܒܒܐ، ܡܘܕܝ ܒܪܢܫܐ ܫܘܠܛܢܐ ܗܠ ܥܠܡ ܟܠܝܢܐ ܝܠܗ، ܐܠܐ ܐܗܐ ܒܪܘܢܐ ܕܐܠܗܐ، ܬܫܒܘܚܬܐ ܠܫܡܗ. ܠܐܟܐ ܡܚܙܘܝܐ ܝܠܗ ܬܪܝ ܡܢܕܝܢ̈ܐ ܐܚܘܢܘ̈ܬܝ ܚܬܘ̈ܬܝ. ܬܪܝ ܢܘܩܙ̈ܐ ܕܐܠܗܘܬܐ. ܬܝܒܬܐ ܥܠ ܝܡܝܢܐ ܡܢ ܒܒܐ. ܗܝܟ ܚܕ ܠܐ ܡܨܐ ܐܡܪ ܗܐ، ܡܢܕܪܫ ܕܥܪܚ ܠܕܐܢܝ ܕܠܐ ܩܒܠܝ ܐܠܗܘܬܐ ܕܡܫܝܚܐ، ܠܐ ܡܨܝ ܐܡܪܝ ܡܫܝܚܐ ܝܬܝܒܐ ܝܠܗ، ܐܠܗܐ ܝܬܝܒܐ ܝܠܗ، ܘܠܐ ܡܫܝܚܐ ܝܬܝܒܐ ܬܡܐ. What's happening؟ ܡܘ ܝܢܐ ܥܒܕܐ؟ ܐܝܟܐ ܕܡܫܟܘܚܐ، ܡܘܕܝ ܐܝܬܢ، ܟܐ ܝܠܗ references، ܬܝܒܬܐ ܡܢ ܝܡܝܢܐ، ܐܡܪܐ ܝܠܗ ܝܢܚܢ ܚܝܠܐ، ܐܢܐ ܒܕܥܪܢ ܠܕܗܘ، ܐܗܐ ܒܪܘܢܐ ܕܐܢܫܐ ܒܚܙܝܐ ܝܬܘܢ، ܐܗܐ ܐܢܐ ܕܝܬܘܢ ܒܚܙܝܐ ܐܝܟ ܒܪܘܢܐ ܕܐܢܫܐ، ܒܬ ܣܝܩܢ، ܒܬ ܝܬܒܢ ܠܚܝܠܐ، ܣܒܒ ܐܢܐ ܝܘܢ ܐܠܗܐ، ܗܪ ܐܢܐ ܗܘ ܝܘܢ، ܐܝܢܐ ܣܘܦܩܐ ܝܘܢ ܓܢܝ، ܨܠܝܐ ܝܘܢ، ܫܩܝܠܐ ܛܘܦܣܐ ܕܪܝܓܐ ܗܠ ܡܘܬܐ. ܗܘ ܡܢܕܝ ܕܬܪܝ ܝܗܘܐ ܒܘܬ ܐܬܝܬܗ ܥܠ ܥܢܢܐ، ܘܝܕܥܝܬܘܢ ܥܢܢܐ ܪܒܐ ܓܗ̈ܐ ܒܚܙܝܐ ܝܘܚ ܕܒܪܡܙܐ ܝܠܗ ܠܐܠܗܘܬܐ، ܗܕܝܪܘܬܐ ܕܐܠܗܘܬܐ، ܣܒܒ ܒܚܙܝܐ ܝܘܚ ܓܘ ܕܗܝ ܩܨܬ ܕܗܘܐ ܠܗ ܚܬܐ ܘܐܚܘܢܐ ܕܡܘܫܐ، ܐܗܪܘܢ، ܕܩܝܡ ܠܗܘܢ ܕܪܩܘܒܠ ܕܡܘܫܐ، ܐܡܪܐ ܒܐܬܝܐ ܝܠܗ ܐܠܗܐ ܒܥܢܢܐ. ܒܥܢܢܐ ܡܚܕܘܝܐ ܝܠܗ ܒܢܝ̈ ܝܣܪܝܠ ܓܘ ܒܪܝܐ. ܥܢܢܐ ܒܚܙܝܐ ܝܘܚ ܟܣܘܝܐ ܝܠܗ، ܥܒܕܐ ܝܠܗ ܛܠܢܝܬܐ ܠܬܠܡܝ̈ܕܐ ܐܝܓܗ ܕܡܪܢ ܦܝܫܐ ܝܠܗ ܓܠܝܐ، ܘܐܡܪܐ ܒܥܢܢܐ، ܗܪ ܒܐܠܗܘܬܐ ܕܝܗ ܐܡܪܐ ܒܬ ܚܙܝܬܘܢ ܠܗ، ܘܗܝ ܥܕܢܐ ܐܡܪܐ ܝܢܐ ܓܕܦ ܠܗ ܐܗܐ. ܘܐܚܪܢܐ ܒܕܪܝܐ ܝܢܐ، ܝܢ ܒܕܝܢܐ ܝܢܐ ܠܡܘܬܐ. ܣܛܢܐ. ܚܙܝܡܘܢ ܓܘ ܦܘܠܚܢܐ ܕܦܟܠܐ ܕܣܛܢܐ ܙܐ، ܐܚܢܢ ܬܫܒܘܚܬܐ ܠܫܡܐ ܕܦܪܘܩܢ ܝܫܘܥ ܡܫܝܚܐ، ܐܠܗܘܬܐ ܦܝܫܐ ܝܠܗ ܡܫܘܪܪܬܐ. ܣܒܒ ܠܐ ܟܠ ܡܢܕܝ ܕܝܠܗ ܚܪܒܐ ܝܠܗ ܚܘܬܡܐ ܙܐ. ܠܐ، ܐܠܗܐ ܡܨܐ ܡܦܠܚ ܠܗ ܚܪܒܝܘܬܐ ܙܐ ܩܕ ܡܕܥܪ ܚܕ ܐܢܫܐ، ܝܢ ܥܒܕ ܡܕܥܪ ܛܒܬܐ ܙܐ. ܓܘ ܡܬܝ ܩܦܠܐܘܢ ܕ4، ܓܪܓܐ ܕ3. ܩܘܪܒܢܐ ܓܪܒܢܐ ܐܡܝܪܗ ܐܠܗ، ܚܙܝܡܘܢ، ܐܢ ܒܪܘܢܐ ܕܐܠܗܐ ܝܘܬ، ܩܡܘܕܝ؟ ܩܡܘܕܝ ܐܡܪ ܒܪܘܢܐ ܕܐܠܗܐ ܝܘܬ؟ ܐܢ ܕܝܠܗ ܚܕ، ܐܝܟ ܕܐܡܝܪܝ، ܗܡܫܐ ܒܬܢܢ ܐܗܐ ܚܒܪܐ، ܚܕ ܒܪܘܢܘܬܐ ܥܝܕܝܬܐ ܐܝܟ ܕܝܝ ܕܝܘܟ. ܐܢ ܒܪܘܢܐ ܕܐܠܗܐ ܝܘܬ، ܦܩܘܕ ܠܕܐܢܝ ܟܐܦ̈ܐ ܗܘܝ ܠܚܡܐ. ܐܢ ܒܪܘܢܐ ܕܐܠܗܐ ܝܘܬ، ܦܩܘܕ ܠܕܐܢܝ ܟܐܦ̈ܐ ܠܗܘܝ ܠܚܡܐ. ܠܐ ܝܗܘܐ ܚܕ ܒܪܘܢܘܬܐ ܥܝܕܝܬܐ، ܐܡܪܐ ܚܙܝ، ܠܐ ܝܠܗ ܐܡܪܐ ܐܢ ܐܢܬ ܨܠܝܬ ܡܢ ܫܡܝܐ، ܐܢ ܐܢܬ ܐܝܬܠܘܟ ܚܝܠܐ، ܐܢ ܐܢܬ ܡܨܬ، ܐܡܪܐ ܝܠܗ ܐܢ ܒܪܘܢܐ ܕܐܠܗܐ ܝܘܬ، ܣܒܒ ܓܘ ܚܝܠܐ ܕܒܪܘܢܘܬܐ ܕܐܠܗܐ، ܚܕ ܚܝܠܐ ܡܥܓܒܢܐ ܝܗܘܐ ܩܕ ܟܐܦ̈ܐ ܡܨܝ ܗܘܐ ܡܚܕܪ ܗܘܐ ܠܗܘܢ ܠܠܚܡܐ ܩܕ، ܗܠܒܬ ܓܘܪܒܐ ܗܘܐ ܩܕ ܐܟܠ ܗܘܐ. ܐܠܗܐ ܝܗܒܠܟ. ܡܨܝ ܗܘܐ ܕܡܚܕܪ ܗܘܐ ܠܗܘܢ ܠܠܚܡܐ ܩܕ، ܐܠܗܐ ܝܗܒܠܗ ܓܢܗ ܕܘܠܗ ܛܦܘܝܐ air condition. ܣܪܓܘܢ ܕܘܠܗ ܝܬܝܒܐ ܠܐܟܐ ܩܡ ܒܫܠ ܠܢ. ܐܡܪܢܘܟܘܢ ܐܕܝܐ ܓܘ ܟܠ ܕܘܢܝܐ. 81. Oh, good. ܩܕ ܐܟܠܬ ܠܐܟܐ ܝܗܒܢ ܚܕ 2 ܟܝܠܘܝܐ ܒܨܝܪܐ، ܚܕ 2 pound. ܟܠ ܕܐܟܝ ܕܗܘܝܐ. So، ܡܘܕܝ ܒܪܘܢܘܬܐ ܝܗܘܐ ܩܕ ܡܨܝܐ ܗܘܐ ܠܟܐܦܐ ܕܫܚܠܦ ܗܘܐ ܠܚܡܐ؟ ܝܗܘܐ ܚܕ ܒܪܘܢܘܬܐ ܕܝܠܢܝܬܐ. ܚܕ ܚܝܠܐ ܝܚܝܕܝܐ، ܚܕ ܚܝܠܐ ܡܥܓܒܢܐ، ܚܕ ܚܝܠܐ ܦܪܝܫܐ ܝܗܘܐ، ܒܘܫ ܦܪܝܫܐ ܡܢ ܢܒܝܘܬܐ. ܚܙܝܡܘܢ، ܐܢ ܐܡܪܝܬܘܢ ܗܐ، ܐܝܢܐ ܐܘܦ ܬܠܡܝ̈ܕܐ ܘܫܠܝܚ̈ܐ ܒܚܙܝܐ ܝܘܚ، ܐܠܝܐ ܥܒܕ ܠܗ ܥܓܒܘܬܐ، ܡܘܟܠܝܐ ܠܗ ܡܛܪܐ ܩܐ ܬܠܬ ܫܢ̈ܐ ܘܦܠܓܐ، ܐܝܢܐ ܐܠܝܐ ܨܘܪܝ ܠܗ ܨܠܘܬܐ ܩܐ ܐܠܗܐ ܘܛܠܒ ܠܗ ܡܢ ܐܠܗܐ ܗܘ ܡܢܕܝ ܥܒܕ ܠܗ. ܚܙܝܡܘܢ ܣܛܢܐ ܟܡܐ ܒܘܫ ܗܘܢܢܐ ܡܢ ܚܕܟܡܐ ܕܐܕܝܘܡ ܒܟܠܝܐ ܝܢܐ ܕܪܩܘܒܠ ܕܐܠܗܘܬܐ ܕܡܫܝܚܐ. ܠܐ، ܐܡܪܐ ܝܠܗ ܐܢ ܒܪܘܢܐ ܕܐܠܗܐ ܝܘܬ، ܠܐ ܝܠܗ ܐܡܪܐ ܛܠܘܒ ܡܢ ܒܒܘܟ، ܐܡܪܐ ܦܩܘܕ. ܣܒܒ ܝܕܥܝ ܗܘܐ، ܗܘ ܒܝܕܥܝܐ ܝܗܘܐ ܡܢܝ ܝܠܗ ܐܗܐ ܡܫܝܚܐ. ܚܙܝܐ ܝܗܘܐ ܘܒܝܕܥܝܐ ܝܗܘܐ ܚܝܠܐ، ܒܝܕܥܝܐ ܝܗܘܐ ܐܠܗܘܬܐ ܕܝܗ. ܐܗܐ ܒܘܩܪܐ ܒܩܪܝܬܘܢ ܡܢ ܕܐܢܝ ܕܘܣܬܢ ܕܐܬܝ ܕܕܪܫܝ، ܐܢܝ ܕܕܪܫܝ ܒܘܬ ܐܠܗܘܬܐ ܕܡܫܝܚܐ. ܘܠܐ ܐܚܟܝ، ܓܘܢ ܙܐ ܐܝܬܢ. ܓܘܢ ܙܐ ܦܬܘܝ ܗܠܐ ܚܕܟܡܐ ܓܗ̈ܐ ܟܪܒܝ ܡܢܝ، ܪܒܝ ܩܫܐ، ܕܐܟܝ ܕܐܡܪܐ ܡܫܝܚܐ ܐܠܗܐ ܝܠܗ؟ Well، ܐܢܬ ܓܘܘܒ ܠܝ. ܐܢ ܐܢܬ ܗܕܝܐ ܗܠܐ ܪܫܘܟ ܒܫܫܐ ܕܥܒܕܬ، ܗܕܝܐ ܐܚܘܢܝ ܓܘܠܝܐ ܒܓܚܟ، ܠܐ ܝܠܗ ܐܢ ܒܫܡܥܐ ܝܘܬ ܐܢܬ ܒܐܡܪ ܚܙܝ ܐܘܐ ܕܐܟܝ ܕܝܠܗ. ܕܐܟܝ ܕܪܫܘܟ ܒܫܫܐ ܐܢ ܥܒܕܬ، ܒܣ ܕܐܠܗܐ ܐܢܐ ܟܠܗ ܠܐ ܝܠܗ ܒܝܕܥܝܐ ܡܘ ܝܠܗ ܡܐ. ܐܢܬ ܦܫ ܠܗ، فسر ܩܬܝ ܐܗܐ. ܣܛܢܐ ܐܡܪܐ ܩܐ ܡܫܝܚܐ، ܐܢ ܒܪܘܢܐ ܕܐܠܗܐ ܝܘܬ، ܦܩܘܕ ܠܕܐܢܝ، ܠܐ ܛܠܘܒ ܡܢ ܒܒܘܟ. ܩܡܘ ܒܪܘܢܐ ܕܐܠܗܐ ܝܘܬ؟ ܣܒܒ ܝܠܗ ܐܠܗܐ، ܬܫܒܘܚܬܐ ܠܫܡܗ ܩܕܝܫܐ. ܗܪ ܐܝܟ ܕܒܘܩܪܐ ܕܐܢܫ̈ܐ ܕܒܘܩܪܗܘܢ، ܐܢ ܐܝܓܗ ܕܝܗܘܐ ܦܝܫܐ ܡܚܝܐ ܠܙܩܝܦܐ، ܡܘ ܐܡܝܪܗܘܢ؟ ܐܢ ܕܝܗܘܐ ܥܡܗ، ܐܢ ܝܘܬ، ܡܢܕܪܫ، ܐܢ ܕܝܘܬ ܒܪܘܢܐ ܕܐܠܗܐ ܨܠܝ. ܨܠܝ ܘܦܪܩ ܠܢ، ܦܪܩ ܓܢܘܟ، ܦܪܩ، ܠܐ ܐܡܪܘܢ، ܐܢ ܗܕܟܐ ܥܓܒܘܝܬ̈ܐ ܥܒܕ ܠܘܟ، ܗܠܐ ܐܡܪܐ ܝܠܗ ܩܐ ܐܚܪܢܐ ܦܘܪܩ ܠܗ، ܩܐ ܓܢܗ ܠܐ ܝܠܗ ܡܨܝܐ ܦܪܩ. ܐܢ ܡܝܬܐ ܡܘܩܡ ܠܘܟ ܐܢܬ، ܕܡܘܬ ܚܕ ܡܢܕܝ ܨܠܝ. ܠܐ، ܐܡܪܐ ܐܢ ܒܪܘܢܐ ܕܐܠܗܐ ܝܘܬ، ܣܒܒ ܚܝܠܐ ܕܝܗ ܚܕ ܚܝܠܐ ܦܪܝܫܐ ܝܗܘܐ، ܕܝܗܘܐ ܚܝܠܐ ܐܠܗܝܐ ܕܓܢܗ، ܕܐܠܗܘܬܐ ܕܝܗ. ܩܐ ܡܕܟܪܬܐ ܡܢܕܪܫ ܒܥܝܢ ܡܕܟܪܢܘܟܘܢ ܐܚܘܢܘ̈ܬܝ ܚܬܘ̈ܬܝ، ܐܝܟ ܕܐܡܝܪܝ، ܐܚܢܢ ܒܢܘܢ̈ܐ ܘܒܢܬ̈ܐ ܕܐܠܗܐ ܝܘܚ. ܩܕܡܝܬܐ ܒܩܪܝܐ ܝܘܚ ܓܘ ܝܘܚܢܢ ܩܦܠܐܘܢ 3، ܓܘ ܐܠܦ ܝܘܚܢܢ ܩܦܠܐܘܢ 3 ܓܪܓܐ ܕ1، ܒܚܘܒܐ ܕܐܠܗܐ. ܚܙܝܡܘܢ ܝܘܚܢܢ 3:16، ܗܕܟܐ ܡܘܚܒ ܠܗ ܐܠܗܐ ܠܥܠܡܐ ܫܘܕܪ ܒܪܘܢܗ، ܟܠ ܡܢ ܕܗܡܢ ܒܝܗ ܠܐ ܬܠܩ ܐܠܐ ܒܗܘܐ ܠܗ ܚܝ̈ܐ ܐܒܕܝܢܝ̈ܐ. So ܚܘܒܐ ܕܐܠܗܐ ܝܗܘܐ ܐܚܘܢܘ̈ܬܝ ܚܬܘ̈ܬܝ، ܕܐܚܢܢ ܦܝܫܠܢ ܩܪܝܐ ܒܢܘܢ̈ܐ ܕܐܠܗܐ، ܒܬ ܦܝܫܝ ܩܪܝܐ ܒܢܘܢ̈ܐ ܕܐܠܗܐ. ܘܒܗܝܡܢܘܬܢ ܟܠ ܕܗܡܢ ܒܝܗ ܒܪܘܢܐ ܕܐܠܗܐ ܒܬ ܦܐܫ ܩܪܝܐ. ܓܠܛܝ̈ܐ ܩܦܠܐܘܢ 3 ܓܪܓܐ ܕ26، ܐܚܢܢ ܒܢܘܢ̈ܐ ܘܒܢܬ̈ܐ ܕܐܠܗܐ ܝܘܚ ܒܗܝܡܢܘܬܢ. ܘܓܘ ܪ̈ܗܘܡܝܐ ܩܦܠܐܘܢ 8 ܓܪܓܐ ܕ23، ܐܠܗܐ ܩܡ ܫܩܠ ܠܢ، ܩܡ ܥܒܕ ܠܢ، ܩܡ ܫܩܠ ܠܢ ܐܝܟ ܒܢܘܢ̈ܐ. ܩܐ ܡܫܝܚܐ ܠܐ ܝܠܗ ܥܒܝܕܐ adopt، ܩܐ ܡܫܝܚܐ ܠܐ ܝܠܗ ܡܢ ܚܘܒܐ ܩܡ ܥܒܕ ܠܗ ܒܪܘܢܐ، ܘܣܒܒ ܡܫܝܚܐ ܗܘܡܢ ܒܐܠܗܐ ܗܘܐ ܠܗ ܒܪܘܢܐ، ܠܐ. ܣܒܒ ܐܘܣܝܐ ܟܠ essence ܫܪܝܪܐܝܬ ܝܠܗ ܐܠܗܐ، ܘܩܐ ܗܕܟ ܦܝܫܐ ܝܠܗ ܩܪܝܐ ܒܪܘܢܐ ܕܐܠܗܐ، ܕܝܢ ܦܪܝܫܬܐ ܝܠܗ ܡܢ ܕܗܝ ܕܡܪܢ ܝܫܘܥ ܡܫܝܚܐ، ܬܫܒܘܚܬܐ ܠܫܡܗ ܩܕܝܫܐ. ܚܙܝܡܘܢ، ܕܝܢ ܐܚܘܢܘ̈ܬܝ، ܐܚܢܢ ܒܪܘܢܘܬܐ ܕܝܢ ܝܠܗ ܒܡܫܝܚܐ. ܩܡܘܕܝ ܐܢ، ܩܡܘܕܝ ܒܒܐ، ܚܙܝ ܚܕ ܛܘܦܣܐ ܝܗܒܢܘܟܘܢ. ܡܪܢ ܐܝܓܗ ܕܝܠܗ ܐܙܠܚ ܕܥܪܚ ܚܕܟܡܐ ܒܘܫ ܙܘܕܐ. ܝܕܥܝܬܘܢ ܡܪܢ ܐܡܪܐ ܝܠܗ ܩܐ ܫܠܝܚ̈ܐ، ܐܡܪܐ ܡܢ ܕܩܒܠ ܐܠܘܟܘܢ ܐܠܝ ܩܒܘܠܐ ܝܠܗ. ܠܐ؟ ܡܢ ܕܠܐ ܩܒܠ ܠܘܟܘܢ ܐܠܝ ܠܐ ܝܠܗ ܩܒܘܠܐ. ܗܠܐ ܒܒܐ، ܗܠܐ ܠܐ ܡܛܚ ܬܡܐ. ܐܡܪܐ ܝܠܗ ܩܐ ܫܠܝܚ̈ܐ، ܡܢ ܕܩܒܠ ܐܠܘܟܘܢ ܐܠܝ ܩܒܘܠܐ ܝܠܗ. ܘܩܐ ܕܐܟܝ ܩܒܠ؟ ܝܥܢܝ ܗܡܙܡܢܘܟܘܢ، ܦܘܩܕܢܘܟܘܢ، ܗܕܝܢܘܝܬܘܟܘܢ، ܒܢܝܬܘܟܘܢ، ܛܟܣܘܟܘܢ، ܪܝܙܘܟܘܢ، ܡܠܦܢܘܬܘܟܘܢ، ܕܘܓܡܐ ܕܝܘܟܘܢ، ܟܠ ܡܢܕܝ ܕܐܚܬܘܢ ܡܬܝܬܘܢ، ܒܪܢܫܐ ܐܝܓܗ ܕܩܘܒܠ ܠܗ، ܐܠܝ ܝܠܗ ܩܒܘܠܐ. ܩܡܘ؟ ܣܒܒ ܐܢܐ ܝܗܒܐ ܝܘܢ ܩܬܘܟܘܢ ܐܗܐ ܫܘܠܛܢܐ. ܚܙܝ، ܒܚܝܠܐ ܕܝܝ ܥܒܕܐ ܝܬܘܢ ܐܗܐ ܫܘܠܛܢܐ. ܣܒܒ ܚܝܠܐ ܕܝܝ ܥܒܪܐ ܝܠܗ ܒܝܘܟܘܢ ܒܬ ܗܘܐ. ܪܘܚܐ ܕܩܘܕܫܐ ܕܝܠܗ ܫܕܘܪܐ ܐܠܗ. ܡܢ ܕܠܐ ܩܒܠ ܠܘܟܘܢ، ܐܠܝ ܠܐ ܝܠܗ ܩܒܘܠܐ. So، ܩܡܘܕܝ ܐܚܢܢ ܐܕܝܐ، ܒܠܟܐ ܕܚܕܟܡܐ ܐܡܪܝ، ܗܐ، ܝܥܢܝ ܐܢܐ ܠܐ ܡܨܢ ܗܡܢܢ ܒܡܫܝܚܐ، ܠܐ ܝܠܗ ܐܡܪܐ ܗܝܡܢܬܐ. ܠܐ، ܗܝܡܢܘܬܐ ܓܪܓ ܗܘܝܐ ܒܡܫܝܚܐ. ܐܝܢܐ ܕܐܟܝ ܒܩܒܠܬ ܠܗ ܐܗܐ ܡܫܝܚܐ، ܒܡܘܕ ܐܘܪܚܐ ܒܩܒܠܬ ܠܗ، ܒܡܘܕ ܡܠܦܢܘܬܐ، ܒܡܘܕ ܦܝܠܣܘܦܝܐ، ܒܡܘܕ ܬܐܘܠܘܓܝܐ ܒܬ ܩܒܠܬ ܠܗ، ܩܒܠܬ ܠܗ ܒܬܐܘܠܘܓܝܐ ܡܠܦܢܘܬܐ ܕܫܠܝܚ̈ܐ ܕܡܫܝܚܐ، the apostles of Christ. ܗܕܟܐ ܓܪܓ ܩܒܠܬ ܠܗ، ܗܕܟܐ ܓܪܓ ܝܕܥܬ ܠܗ، ܠܐ ܝܠܗ؟ ܐܢܐ ܗܡܘܢܐ ܝܘܢ ܐܗܐ ܟܡܪܐ ܝܠܗ ܩܡ ܥܝܢܝ. ܩܡܘ؟ ܣܒܒ ܝܠܗ ܡܒܝܘܢܐ ܐܝܬ ܠܗ microphone، ܐܝܬ ܠܗ ܚܕ ܫܘܫܐ ܕܚܙܘܐ، ܫܥܫܐ ܐܡܪܝ ܠܗ ܚܕ، ܘܐܝܬ ܠܗ ܚܕܟܡܐ ܬܘܦܬܐ، ܐܢܐ ܒܝܕܥܝܢ ܐܗܐ ܝܠܗ ܟܡܪܐ. ܐܝܢܐ ܩܕ ܝܕܥܢ ܠܐ ܡܨܢ ܓܢܝ ܐܙܠܢ ܣܒܒ ܠܝܬ ܠܝ ܢܣܝܢܐ. ܡܘ ܒܬ ܥܒܕܢ؟ ܒܬ ܐܙܠܢ ܫܩܠܢ ܝܢ ܟܬܒܐ، manual، ܒܫܪܢ ܒܩܪܝܐ ܒܕܐܢܝ ܕܝܢܐ ܦܝܫܐ ܝܗܒܐ شهادة ܕܐܝܬ ܠܗܘܢ ܢܣܝܢܐ ܩܕ ܐܗܐ ܟܡܪܐ ܩܪܝ ܠܗ ܟܡܪܐ ܘܕܐܟܝ ܦܠܚܐ ܐܢܝ ܡܨܝ ܟܬܒܝ. ܝܕܥܝܬܘܢ technicians ܝܐܡܪܝ ܠܗܘܢ، engineers، ܝܥܢܝ ܩܪܝܐ ܩܠܝܦܐ، ܠܐ ܝܠܗ؟ ܠܐ ܡܨܢ ܓܢܝ، so ܝܢ ܕܐܙܠܢ ܫܩܠܢ ܗܘ ܟܬܒܐ، ܝܢ ܒܗܡܙܡܢ ܡܢ ܚܕ ܐܢܫܐ ܕܝܠܗ electronic technician ܝܠܗ، ܝܢ ܓܘ ܕܐܢܝ، ܓܘ sound ܘaudio ܘvideo ܝܠܗ. ܒܐܡܪܢ ܐܗܐ ܕܐܟܝ ܦܠܚܐ، ܒܐܡܪ ܚܙܝ، ܐܗܐ switch ܝܠܗ، ܫܘ ܐܢܐ، ܫܟܠܐ ܝܥܒܪ ܗܕܟܐ ܘܡܦܪܡ ܠܝ. ܠܐ؟ ܗܕܟ ܙܐ، ܐܢܐ ܗܡܘܢܐ ܝܘܢ ܒܡܫܝܚܐ. Okay، ܒܡܘܕ ܗܡܘܢܐ، ܒܕܐܟܝ ܕܗܡܘܢܐ ܒܡܫܝܚܐ؟ ܡܫܝܚܐ، ܐܚܢܢ ܡܫܝܚܐ، he came, Jesus Christ. Okay, what does that mean, Jesus Christ? The Son of God. What does the Son of God mean? Okay, I don't know. ܐܝܟܐ ܝܠܦܢ؟ ܕܐܙܠܬ ܠܡܢܝ؟ ܠܡܠܦܢܘܬܐ ܕܫܠܝܚ̈ܐ. ܕܐܙܠܬ ܠܟܬܒܐ ܩܕܝܫܐ، ܘܚܪܬܐ ܕܐܙܠܬ ܠܡܠܦܢܘܬܐ ܕܐܒܗ̈ܬܐ ܕܥܕܬܐ ܕܝܢܐ ܦܘܫܩܐ ܠܕܐܗܐ ܟܬܒܐ. ܩܡܘ؟ ܣܒܒ ܐܢܝ ܐܝܬ ܠܗܘܢ ܠܐ PhD. ܝܥܢܝ ܡܘ ܐܡܪܢܘܟܘܢ؟ ܠܐ ܡܨܢ ܡܬܢ ܚܕ ܚܕ ܛܝܡܐ، ܚܕ ܝܘܩܪܐ ܠܕܗܘ ܩܪܛܝܣܐ ܕܐܢܝ ܐܝܬܠܗܘܢ. ܫܩܘܠ، ܐܚܪܢܐ ܚܙܝ ܓܘ ܥܠܡܐ ܐܝܟ ܕܐܡܪܢ، ܗܘ ܕܝܠܗ ܒܘܫ، ܒܘܫ، ܝܥܢܝ ܠܐ double degree، quadruple degree PhD ܫܩܝܠܐ، ܝܥܢܝ ܠܝܬܢ ܐܚܪܢܐ، ܝܥܢܝ ܡܝܬ ܠܗ ܐܡܪܬ ܬܐ ܕܘܠܗ ܥܡܗ ܝܠܗ، ܚܙܝܡܘܢ ܕܘܢܝܐ، ܕܘܢܝܐ، ܕܘܢܝܐ. ܥܡܗ ܠܝܬ ܐܝܟ ܕܝܗ ܝܠܝܦܐ ܐܠ ܦܬܐ ܕܐܪܥܐ ܠܝܬܢ، ܠܝܬܢ ܐܚܪܢܐ. ܝܥܢܝ ܠܐ، ܐܕܝܢ ܕܝܢ ܐܡܪܐ ܠܝܬܢ ܠܐ ܐܡܪܬ ܐܘܙܐ، ܠܐ، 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 ܒܐܡܪܬ ܠܝܬܢ. ܗܝܟ ܚܕ ܠܐ ܡܬܬ، ܠܐ ܡܝܬ ܓܘ ميزانية، ܠܐ ܝܡܐ ܓܘ ܡܣܝܬܐ، ܠܝܬܢ ܗܝܟ ܚܕ، ܠܐ ܝܠܗ. ܐܝ PhD، ܗܘ ܝܘܠܦܢܐ ܕܫܠܝܚ̈ܐ ܘܐܒܗ̈ܬܐ ܕܥܕܬܐ، ܝܠܗ، ܡܘ ܐܡܪܢܘܟܘܢ، ܠܓܝܘܢܐ ܕܓܗܐ ܒܘܫ ܙܘܕܐ ܡܢ ܕܗܝ ܕܥܡܗ ܝܠܗ، ܚܘܫ ܐܡܪܚ، ܡܢ ܕܗܘ ܒܘܫ ܩܠܝܦܐ، ܐܝܢܫܬܝܢ، ܗܘ ܒܘܫ ܗܘܢܢܐ ܓܘ ܕܘܢܝܐ. ܐܢܝ ܬܝܒ ܠܗܘܢ، ܦܘܫܩ ܠܗܘܢ، ܟܬܒ ܠܗܘܢ ܘܡܘܠܦ ܠܗܘܢ ܩܬܢ. ܒܕܐܗܐ ܐܘܪܚܐ ܒܬ ܝܕܥܬ ܠܗ ܝܫܘܥ ܡܫܝܚܐ. ܗܕܝܐ ܐܗܐ ܡܫܝܚܐ ܘܫܠܝܚ̈ܐ. ܘܐܗܐ ܡܠܦܢܘܬܐ ܕܫܠܝܚ̈ܐ ܘܐܒܗ̈ܬܐ ܕܥܕܬܐ ܐܝܟܐ ܝܠܗ؟ ܝܠܗ ܓܘ ܥܕܬܐ ܕܡܫܝܚܐ، ܣܒܒ ܐܝ institution. ܒܥܝܬ ܩܪܬ ܝܠܦܬ ܕܐܙܠܬ Stanislaus، ܕܐܢܐ ܕܐܙܠܬ UC Davis ܝܠܗ، ܝܠܗ ܛܢ، ܓܘ San Jose ܝܠܗ ܘܐܝܬ San Francisco، ܬܡܐ ܒܩܪ. ܐܝ institution ܝܠܗ ܥܕܬܐ، ܘܐܢܝ ܐܒܗ̈ܬܐ ܓܘ ܥܕܬܐ ܟܬܝܒܐ ܠܗܘܢ ܐܢܝ ܡܢܕܝ. ܗܕܝܐ ܐܝܓܗ ܕܚܙܝ ܩܡܘ ܐܡܪܝ ܩܐ ܕܐܢܝ؟ ܣܒܒ ܡܫܝܚܐ ܝܗܒܠܗ. ܚܪܬܐ ܡܘ ܝܠܗ ܒܐܡܪܐ؟ ܡܢ ܕܩܒܠ ܐܠܝ، ܩܒܘܠܐ ܝܠܗ ܡܢܝ ܕܝܠܗ ܫܘܕܪܝ. ܐܝ ܕܡܫܝܚܐ ܦܪܝܫܬܐ ܝܠܗ ܐܚܪܢܐ. ܐܠܗܐ ܫܘܕܪܗ ܩܐ ܒܪܘܢܐ. ܝܥܢܝ ܐܝܓܗ ܕܝܘܚ ܒܐܡܪܐ ܐܠܗܐ، ܚܙܝ ܗܪ ܐܗܐ title ܕܝܘܚ ܒܐܡܪܐ ܐܠܗܐ ܫܘܕܪܗ، ܕܐܡܪܬ ܐܠܗܐ ܐܬܝܐ ܐܡܪܗ ܠܗ ܒܪܘܢܝ ܚܘܫ. ܡܫܕܪܬܐ ܝܥܢܝ ܚܕ ܐܝܙܓܕܘܬܐ، ܚܕ representation ܗܘܐ ܠܗ، ܠܐ ܝܠܗ؟ ܠܐܪܥܐ، ܠܐ ܓܘ ܫܡܝܢ̈ܐ. So ܐܝܓܗ ܕܝܘܚ ܒܐܡܪܐ ܫܘܕܪܗ ܝܥܢܝ ܡܘܕܝ؟ ܗܪ ܡܨܚ ܐܡܪܚ ܠܗ ܗܪ ܐܠܗܐ ܠܒܫ ܠܗ ܦܓܪܐ، ܡܠܬܐ، ܗܡܙܡܢ ܠܒܫ ܠܗ ܦܓܪܐ ܘܓܘܓ ܠܗ ܓܘܢ. ܘܐܗܐ ܐܝܓܗ ܕܒܚܙܝܐ ܝܘܬ، automatically ܩܒܘܠܐ ܝܘܬ ܠܐܠܗܐ ܒܓܢܗ. ܣܒܒ ܐܘܐ ܠܐ ܝܠܗ ܐܚܪܢܐ، ܠܐ ܝܠܗ ܫܕܘܪܘܟ ܐܘܢ ܠܐܠܗܐ، ܠܐ. ܐܘܐ ܒܓܢܗ ܝܠܗ ܝܫܘܥ ܡܫܝܚܐ. ܐܝܟ ܕܝܠܗ ܒܐܡܪܐ ܣܛܢܐ، ܦܩܘܕ. ܐܝܟ ܕܝܠܗ ܒܐܡܪܐ ܓܘ ܠܡܘܬܐ ܩܐ ܠܥܙܪ، ܠܥܙܪ ܦܠܘܛ. ܠܐ، ܝܐ ܒܒܝ ܒܚܝܠܘܟ ܩܕܝܫܐ، ܒܐܡܪܐ ܫܟܘܪܐ ܝܠܗ ܠܐܠܗܐ ܒܒܐ. ܠܐ ܝܠܗ؟ ܐܝܢܐ ܠܐ ܐܡܪܗ ܒܚܝܠܘܟ ܩܕܝܫܐ ܐܢܐ ܒܥܝܢ ܐܗܐ ܡܢܕܝ ܥܒܕܢ. ܒܫܡܐ ܕܐܠܗܐ ܒܒܐ، ܒܪܝܢܐ ܕܫܡܝܐ ܘܐܪܥܐ، ܝܗܒܚ ܦܣܣܐ ܕܩܝܡܬ. ܠܐ، ܠܐ، ܠܐ. ܬܡܐ ܐܚܪܢܐ ܐܝܓܗ ܕܩܘܒܠܬ، ܐܝܢ ܩܘܒܠܐ ܝܘܬ ܐܠܗܐ، ܗܘܡܢܐ ܝܘܬ ܒܐܠܗܐ، ܩܘܒܠܐ ܝܘܬ ܐܠܗܐ، ܒܝܕܥܝܐ ܝܘܬ ܐܠܗܐ، ܒܝܫܘܥ ܡܫܝܚܐ. ܘܩܡܘܕܝ ܐܡܪܢ ܗܕܟܐ؟ ܣܒܒ ܠܐ ܡܨܬ ܐܡܪܬ ܪܒܐ ܨܦܝܝ، ܒܠܟܐ ܕܡܢ ܒܬܪ ܡܫܝܚܐ ܙܐ ܐܝܬܢ ܚܕ ܡܢܕܝ، ܣܒܒ ܬܡܐ ܥܒܪܘܟ ܓܘ ܕܗܝ ܐܠܗܘܬܐ، ܩܕ ܕܝܗܘܐ ܓܢܣܬܐ، ܕܝܗܘܐ ܠܐ ܛܫܝܬܐ، concealed، ܐܝܢܐ ܠܐ ܡܐܟ ܛܫܝܬܐ ܐܚܬܘܢ ܕܠܐ ܚܙܚ ܠܗ، ܐܝܢܐ ܝܗܘܐ، ܚܘܫ ܐܡܪܚ، ܚܙܝܡܘܢ ܐܢܝ ܝܢܐ ܚܕܟܡܐ ܓܗ̈ܐ ܠܐ ܡܨܚ ܚܒܪ̈ܢܐ ܠܝܬܢ ܐܚܘܢܘ̈ܬܝ ܚܬܘ̈ܬܝ، ܠܐ ܣܒܒ ܠܐ ܝܘܚ ܒܝܕܥܝܐ ܠܝܬܢ ܚܒܪ̈ܢܐ، ܣܒܒ ܗܡܙܘܡܐ ܝܘܚ divinity ܐܠܗܐ. ܝܥܢܝ ܚܘܫ ܐܡܪܚ ܐܠܗܘܬܐ ܢܛܪܬܐ ܓܘ ܐܗܐ ܡܫܝܚܐ. ܘܕܐܟܝ ܚܙܝܐ ܠܢ؟ ܒܕܝܠܝܬܐ ܕܝܗ، ܡܘܩܡ ܠܗ ܡܝ̈ܬܐ ܘܦܘܚܠ ܠܗ ܓܢܗ̈ܐ ܘܚܛܝܬ̈ܐ ܘܐܢܝ ܡܢܕܝܢ̈ܐ ܕܒܩܪܝܐ ܝܘܚ ܓܘ ܟܬܒܐ ܩܕܝܫܐ. ܫܚܕܐ ܩܐ ܚܪܬܐ ܒܗܡܙܡܚ، ܚܪܬܐ ܕܒܪܘܢܘܬܐ ܕܡܫܝܚܐ، ܘܐܝܬܠܢ ܡܢܕܪܫ ܗܘ ܕܒܐܬܝܐ ܙܐ ܗܪ ܒܬ ܗܡܙܡܚ ܒܣ ܕܒܪܘܢܘܬܐ ܕܡܫܝܚܐ. ܚܕ ܛܘܦܣܐ ܐܚܪܢܐ ܡܝܬܚ ܝܠܗ ܫܚܕܐ ܕܦܝܫ ܠܗ ܝܗܒܐ ܩܐ ܡܪܬܝ ܡܪܝܡ. ܚܙܝܡܘܢ ܐܘܣܝܐ ܕܚܒܪܐ ܕܡܠܐܟܐ ܕܩܐ ܡܪܬܝ ܡܪܝܡ ܝܗܘܐ ܒܘܬ ܡܫܝܚܐ ܒܪܘܢܐ ܕܐܠܗܐ. ܡܫܝܚܐ ܬܫܒܘܚܬܐ ܠܫܡܗ ܒܪܘܢܐ ܕܐܠܗܐ. ܠܘܩܐ ܩܦܠܐܘܢ 1 ܓܪܓܐ 35. ܐܝܢܐ ܒܚܙܝܐ ܝܘܬ ܐܗܐ ܒܪܘܢܐ ܦܪܝܫܬܐ ܝܠܗ ܣܒܒ ܚܕܟܡܐ ܡܢܕܝܢ̈ܐ ܒܐܡܪܐ ܝܠܗ ܡܠܐܟܐ. ܒܐܡܪܐ ܝܠܗ ܠܘܩܐ ܩܦܠܐܘܢ 1، 35. ܓܘܘܒ ܠܗ ܡܠܐܟܐ ܐܡܝܪܗ ܐܠܗ. ܐܝܓܗ ܕܒܩܘܪܐ ܕܐܟܝ ܒܬ ܗܘܐ ܐܗܐ ܡܢܕܝ. ܩܡܘ؟ ܣܒܒ ܗܝܟ ܥܕܢܐ ܠܐ ܝܗܘܐ ܗܘܝܬܐ ܩܕ ܚܕ ܒܬܘܠܬܐ ܕܠܐ ܙܘܘܓܐ ܝܠܕܐ ܗܘܐ ܒܪܘܢܐ. ܘܠܐ ܬܠܡܬܐ ܠܐ ܗܘܐ ܠܗ. ܙܟܪܝܐ ܗܘܐ ܠܗ ܠܠܐ ܩܕ 9 ܝܪ̈ܚܐ. ܗܘ ܓܪܓ ܪܒܐ ܨܦܝܝ ܝܕܥܝ ܗܘܐ ܩܕ ܪܒܐ ܡܢ ܩܕܡ ܕܝܗ ܐܝܬ ܗܘܐ ܓܘ ܥܩܪܬܐ، ܝܥܢܝ ܓܘ ܫܢ̈ܐ ܓܘܪ̈ܐ ܣܝܒܘܬܗ، ܐܠܗܐ ܦܠܚ ܠܗ ܥܓܒܘܬܐ ܒܝܗ. ܠܐ ܝܠܗ؟ ܐܝܢܐ ܡܪܬܝ ܡܪܝܡ ܠܐ، ܩܕܡܝܬܐ ܝܠܗ ܘܚܪܬܐ، ܗܝܟ ܚܕ ܥܕܢܐ ܐܚܪܢܐ ܠܐ ܝܠܗ ܗܘܝܐ ܚܕ ܥܕܢܐ ܚܕ ܗܘܐ ܒܪܝܐ، ܐܡܪܝ ܐܘܐ ܒܒܐ ܠܝܬ ܠܗ. ܕܐܟܝ ܝܠܗ ܗܘܝܐ؟ We don't know. ܠܐ، ܐܝܬ ܠܗ ܒܒܐ ܐܝܢܐ ܫܒܝܩܐ ܝܠܗ ܚܝܫܐ. Okay? So، ܒܚܙܝܐ ܝܘܚ ܐܘܣܝܐ ܕܫܚܕܐ ܕܡܠܐܟܐ ܩܐ ܡܪܬܝ ܡܪܝܡ ܝܠܗ ܒܘܬ ܒܪܘܢܐ. ܒܐܡܪܐ ܝܠܗ، ܓܘܘܒ ܠܗ ܡܠܐܟܐ ܘܐܡܝܪܗ ܐܠܗ، ܪܘܚܐ ܕܩܘܕܫܐ ܒܬ ܐܬܐ ܥܠܟܝ. ܙܐ specific، ܠܐ ܡܪܝܡ، ܗܝܟ ܡܢܕܝ ܠܝܬ ܙܚܡܬ ܟܣ ܐܠܗܐ. ܐܝܐ ܡܠܝܢܬܐ ܗܘܐ، ܐܡܝܪܗ ܩܐ ܡܪܝܡ، ܐܡܝܪܗ ܗܝܟ ܡܢܕܝ ܠܝܬ ܙܚܡܬ ܟܣ ܡܪܝܐ ܐܠܗܐ. ܩܡܘ ܐܝܬ ܚܕ ܡܢܕܝ ܙܚܡܬ؟ ܠܐ. ܐܝܢܐ specifically ܒܘܬ ܒܪܘܢܘܬܐ. ܓܘܘܒ ܠܗ ܡܠܐܟܐ ܘܐܡܝܪܗ ܠܗ، ܪܘܚܐ ܕܩܘܕܫܐ ܒܬ ܐܬܐ ܥܠܟܝ، ܚܝܠܐ ܕܥܠܝܐ ܒܬ ܫܪܐ ܥܠܟܝ. ܒܘܬ ܕܐܗܐ ܗܘ ܕܦܐܫ ܝܠܝܕܐ ܡܢܟܝ ܩܕܝܫܐ ܝܠܗ، ܒܪܘܢܐ ܕܐܠܗܐ ܒܬ ܦܐܫ ܩܪܝܐ. Okay? ܐܢ ܚܕ ܒܪܢܫܐ ܪܒܐ ܥܝܕܝܐ ܝܗܘܐ، ܐܦܢ ܒܥܓܒܘܬܐ ܦܝܫܠܗ ܒܪܝܐ، ܐܝܢܐ ܚܣ ܠܝ، we can't even say that، ܣܒܒ ܗܝ ܥܓܒܘܬܐ ܠܐ ܝܠܗ ܗܘܝܬܐ ܗܝܟ ܥܕܢܐ، ܠܐ ܝܠܗ ܗܘܝܬܐ، ܠܐ ܗܘܝܐ، ܘܠܐ ܝܠܗ ܗܘܝܐ ܙܐ، ܗܝܟ ܥܕܢܐ ܠܐ ܗܘܝܐ. ܐܢ ܝܗܘܐ ܗܕܟܐ ܐܚܘܢܘ̈ܬܝ ܚܬܘ̈ܬܝ، ܩܡܘܕܝ ܩܕܡܝܬܐ ܪܘܚܐ ܕܩܘܕܫܐ ܒܐܬܝܐ ܝܠܗ ܥܠ ܕܐܗܐ ܡܪܝܡ ܩܕ ܡܚܨ؟ ܩܡܘ ܠܐ ܐܠܗܐ ܐܡܝܪܗ ܒܬ ܗܘܝܐ؟ Finished. ܩܡܘ ܐܢ ܐܝܘܐ ܐܡܝܪܐ ܗܕܟܐ ܠܐ ܗܡܢܚ ܗܘܐ؟ ܐܝܢܐ ܠܐ، ܒܥܐ ܡܫܪܪ ܩܕ ܒܪܘܢܘܬܐ ܕܡܫܝܚܐ ܝܢܐ ܐܠܗܐ ܒܓܢܗ. ܪܘܚܐ ܕܩܘܕܫܐ ܒܫܪܝܐ ܝܠܗ ܥܠܟܝ، ܗܘ ܦܐܫ ܝܠܝܕܐ ܡܢܟܝ، ܒܪܘܢܐ ܕܐܠܗܐ ܒܬ ܦܐܫ ܩܪܝܐ. ܩܡܘ؟ ܘܟܠ ܚܕ ܕܗܡܢ ܒܝܗ، ܐܝܟ ܕܝܠܗ ܒܐܡܪܐ، ܩܕ ܗܘܝ ܠܗ ܚܝ̈ܐ ܕܠܥܠܡ. ܩܐ ܗܝܟ ܚܕ ܥܝܕܝܐ، ܚܕ ܒܪܘܢܐ ܥܝܕܝܐ ܠܝܬ. ܩܐ ܗܕܟ ܩܐ ܝܘܣܦ ܙܐ ܒܪܚܫܐ ܝܠܗ ܡܠܐܟܐ ܒܐܡܪܐ ܓܘ ܩܦܠܐܘܢ ܕ1 ܓܪܓܐ ܕ20، ܐܢ ܩܪܚ، ܕܡܬܝ، ܒܐܡܪܐ ܝܠܗ، ܗܘ ܕܒܝܗ ܦܝܫܐ ܝܠܗ ܝܠܝܕܐ ܡܢ ܪܘܚܐ ܕܩܘܕܫܐ ܝܠܗ. ܠܐ؟ So there is a significant، ܚܕ ܡܢܕܝ ܐܢܢܩܝܐ ܝܠܗ، ܚܕ ܡܢܕܝ ܦܪܝܫܐ ܝܠܗ، ܚܕ ܡܢܕܝ ܕܝܠܢܝܐ ܝܠܗ، ܝܚܝܕܝܐ ܝܠܗ، ܐܗܐ ܫܘܡܗܐ ܕܒܪܘܢܐ ܕܐܠܗܐ ܕܒܬ ܦܐܫ ܩܪܝܐ. ܡܨܝ ܗܘܐ ܐܡܪ ܗܘܐ، ܓܘܘܒ ܠܗ ܡܠܐܟܐ ܘܐܡܝܪܗ، ܪܘܚܐ ܕܩܘܕܫܐ ܒܬ ܐܬܐ ܐܠܟܝ، ܚܝܠܐ ܕܥܠܝܐ ܒܬ ܫܪܐ ܥܠܟܝ، ܘܒܬ ܡܚܨܠܬ ܒܪܘܢܐ، ܒܬ ܩܪܝܬ ܫܡܗ ܥܡܢܘܐܝܠ، ܝܥܢܝ ܝܫܘܥ. ܠܐ؟ ܐܝܢܐ specifically ܒܐܡܪܐ ܒܪܘܢܐ ܕܐܠܗܐ ܒܬ ܦܐܫ ܩܪܝܐ، ܣܒܒ ܝܠܗ ܐܠܗܐ، ܬܫܒܘܚܬܐ ܠܫܡܗ، ܒܪܡܙܐ ܠܐܠܗܘܬܐ ܕܝܗ. ܚܙܚ ܐܚܪܢܐ ܡܘܕܝ ܒܐܡܪܐ ܝܠܗ ܡܠܐܟܐ ܓܘ ܓܪܓܐ 32 ܘ33. ܒܐܡܪܐ ܗܘ ܒܬ ܗܘܐ ܓܘܪܐ، ܒܪܘܢܐ ܕܥܠܝܐ ܒܬ ܦܐܫ ܩܪܝܐ، ܘܒܬ ܥܒܕ ܡܪܝܐ ܐܠܗܐ ܡܠܟܐ ܥܠ ܒܝܬܐ، ܒܬ ܥܒܕ ܠܗ ܡܠܟܐ ܥܠ ܒܝܬܐ ܕܕܘܝܕ ܒܒܗ. ܣܒܒ ܡܢ ܒܪܢܫܐ ܗܘܐ ܠܗ، ܡܢ ܐܘܓܚ ܕܘܝܕ ܗܘܐ ܠܗ. ܘܒܬ ܥܒܕ ܡܠܟܘܬܐ ܥܠ ܒܝܬܐ ܕܝܥܩܘܒ ܗܠ ܥܠܡ، ܘܠܡܠܟܘܬܐ ܠܐ ܗܘܐ ܬܝܡܐ. ܘܐܡܝܪܗ ܡܪܝܡ ܡܠܐܟܐ، ܕܐܟܝ ܒܬ ܗܘܐ ܐܗܐ؟ ܣܒܒ ܡܢ ܓܒܪܐ ܠܐ ܝܠܗ ܕܝܝ. ܐܢ ܗܘܝ ܗܘܐ ܚܕ ܒܪܢܫܐ ܥܝܕܝܐ، ܡܘܪܘܢܝ، ܓܘ ܡܘܕܝ ܬܫܥܝܬܐ ܕܕܘܢܝܐ ܕܗܘܝܐ ܝܠܗ ܚܕ ܡܠܟܐ ܘܡܠܟܘܬܐ ܗܠ ܥܠܡ ܟܠܝܬܐ ܝܠܗ؟ ܡܘܕܝ ܐܝܟܐ ܝܕܥܝܬܘܢ؟ ܚܕ ܬܠܬܐ ܡܠܟܘ̈ܬܐ، ܟܡܐ ܡܠܟܘ̈ܬܐ ܦܝܫ ܠܗܘܢ؟ ܪܒܐ ܡܠܟܘ̈ܬܐ ܦܝܠܐ ܝܢܐ ܐܚܪܢܐ. ܟܐ ܝܢܐ ܡܠܟ̈ܐ ܕܝܢܐ ܐܬܝܐ ܘܦܝܫܐ؟ ܡܠܟܘܬܐ ܕܡܫܝܚܐ، ܝܥܢܝ ܥܕܬܐ ܩܕܝܫܬܐ، ܠܐ ܐܚܟܝ ܥܕܬܐ ܩܕܝܫܬܐ، ܫܘܠܛܢܐ ܕܒܥܒܕܐ ܝܠܗ ܐܘܢ ܒܓܢܗ ܐܒܕܝܢܝܐ ܝܠܗ. ܠܐ؟ ܡܠܟܐ فيصل ܝܗܘܐ ܕܥܝܪܩ، ܫܢ ܡܠܟܐ فيصل، ܠܐ ܡܠܟܐ ܐܝܬ ܗܘܐ، anyway. ܡܠܟܐ حسين ܝܗܘܐ، ܠܐ ܝܕܥܢ، ܐܢܝ ܟܐ ܝܢܐ ܐܢܝ؟ ܐܢܝ ܥܒܕܐ ܝܢܐ ܡܠܟܘܬܐ؟ ܩܛܠ ܠܗܘܢ، ܐܡܢܝ ܗܘܐ ܗܘ ܕܩܛܠ ܠܗܘܢ ܡܢ ܩܕܡ صدام؟ ܒܐܡܪܐ ܓܪܓܘܫܐ ܗܘܐ ܦܓܪܐ ܓܘ ܓܕܢܐ، ܐܕܘܠ ܗܘ ܡܠܟܐ ܝܗܘܐ. ܐܢ ܡܠܟܐ ܗܠ ܗܕܝܐ ܥܒܕܐ ܝܠܗ ܡܠܟܘܬܐ ܕܓܢܗ، ܥܒܕܐ ܝܠܗ ܠܦܬܐ ܕܐܪܥܐ؟ ܠܝܬܢ ܐܠܐ ܡܫܝܚܐ ܐܠܗܐ، ܬܫܒܘܚܬܐ ܠܫܡܗ، ܣܒܒ ܗܪ ܗܘ ܫܘܠܛܢܐ ܐܠܗܝܐ ܝܠܗ ܕܦܠܚܐ ܝܠܗ ܠܕܐܗܐ، ܠܦܬܐ ܕܐܪܥܐ. ܐܗܐ ܫܚܕܐ ܩܐ ܡܪܬܝ ܡܪܝܡ ܒܕܒܩܐ ܝܠܗ ܡܢ ܢܒܝܘܬܐ ܕܕܢܝܐܝܠ ܢܒܝܐ ܒܘܬ ܡܫܝܚܐ. ܐܝܟ ܒܪܘܢܐ ܕܐܢܫܐ ܒܐܡܪܐ ܝܠܗ ܬܡܐ. ܚܙܝܡܘܢ، ܐܙܠܚ ܠܕܢܝܐܝܠ ܢܒܝܐ. ܕܢܝܐܝܠ ܩܦܠܐܘܢ ܕ7، ܓܪܓܐ ܕ13 ܘ14. ܒܐܡܪܐ: ܒܚܙܝܐ ܝܘܢ ܗܘܐ ܒܚܙܘܐ ܕܠܝܠܐ، ܗܐ ܥܡ ܥܢܢܐ ܕܫܡܝܐ. ܚܙܝܡܘܢ، ܥܢܢܐ ܕܫܡܝܐ، ܡܢܕܪܫ، ܗܐ ܥܡ ܥܢܢܐ ܕܫܡܝܐ، ܐܝܟ ܒܪܢܫܐ، ܐܝܟ ܒܪܘܢܐ ܕܐܢܫܐ ܒܐܬܝܐ، ܗܠ ܥܬܝܩ ܝܘܡܢ̈ܐ، ܗܠ ܥܬܝܩ ܝܘܡܢ̈ܐ ܡܛܝܠܗ، ܘܩܡܘ ܩܡ ܩܪܒܢܝ ܠܗ. ܘܐܠܗ ܦܝܫܠܗ ܝܗܒܐ ܫܘܠܛܢܐ ܘܐܝܩܪܐ ܘܡܠܟܘܬܐ، ܘܟܠ ܛܝܦ̈ܐ، ܡܠܬ̈ܐ ܘܠܫܢ̈ܐ ܐܠܗ ܦܠܚܝ. ܚܘܟܡܐ ܕܠܥܠܡ ܠܐ ܥܒܪ ܘܡܠܟܘܬܐ ܠܐ ܚܪܒܐ. Okay. ܐܘܐ ܓܪܓܐ ܡܚܙܝܬܘܢ ܩܐ Jehovah's Witnesses، ܩܐ ܕܐܢܝ ܐܘܦ ܙܐ ܠܐ ܝܢܐ ܒܡܨܝܐ. ܩܡܘܕܝ ܩܐ ܐܠܗܐ ܒܬ ܩܪܐ ܒܪܘܢܐ ܕܐܢܫܐ؟ ܗܠܐ ܗܘ ܒܪܘܢܐ ܕܐܢܫܐ ܕܘܠܗ ܒܪܡܙܐ، ܠܐ ܐܚܟܝ ܒܪܘܢܐ ܕܡܪܬܝ ܡܪܝܡ ܐܝܢܐ ܒܪܘܢܐ ܕܐܠܗܐ ܙܐ. ܐܝܢܐ ܠܐ، ܐܝ ܐܢܫܘܬܐ ܡܢ ܡܪܬܝ ܡܪܝܡ. ܩܡܘ ܩܐ ܐܠܗܐ، ܐܢ ܝܗܘܐ ܩܐ ܐܠܗܐ ܓܘܪܐ، ܠܐ، ܩܡܘ ܒܩܪܝ ܠܗ ܒܪܘܢܐ ܕܐܢܫܐ ܐܠܗܐ؟ ܚܣ ܠܝ، when did، so ܚܕ دقيقة، ܚܣ ܠܝ ܝܐ ܡܪܝܐ، ܚܣ ܠܝ. ܝܥܢܝ ܐܠܗܐ ܙܐ ܒܪܝܐ ܝܢܐ. ܚܕ ܒܪܝܐ ܝܠܗ، ܡܢ ܚܕ ܕܘܟܬܐ ܦܝܫܐ ܝܠܗ ܒܪܝܐ، ܚܣ ܠܝ. No. ܐܢ ܐܡܪܬ، no, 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 hang on. ܐܗܐ ܠܐܟܐ ܗܕܝܐ ܝܠܗ ܗܘ small Lord، ܗܘ small God. ܟܠܗ ܫܘܠܛܢܐ ܒܫܡܝܐ ܘܒܐܪܥܐ، ܟܠ ܡܢܕܝ ܩܬܗ، ܒܣ ܗܘ ܐܠܗܐ ܓܘܪܐ ܡܘ ܝܠܗ؟ ܬܝܒ ܠܗ ܡܣܟܢܐ، ܚܣ ܠܝ. ܝܥܢܝ ܐܠܗܐ ܬܝܒ ܠܗ ܗܘܐ ܠܗ ܚܕ ܦܘܪܫܘܢܝܘܬܐ، ܙܐ ܩܡܘ ܐܡܪܐ ܚܣ ܠܝ ܐܚܘܢܘ̈ܬܝ؟ ܘܩܡܘ ܓܪܓ ܐܡܪܢ؟ ܣܒܒ ܐܝܢܐ ܝܠܗ ܓܘ ܕܦܐ ܐܢܐ ܡܢܕܝܢ̈ܐ ܕܗܕܟܐ. ܣܒܒ ܐܝܓܗ ܕܚܕ ܐܡܪ ܗܕܟܐ، ܐܡܪ big God, small God، ܝܥܢܝ ܚܣ ܠܝ ܗܝ ܡܣܚܪܘܬܐ ܝܠܗ ܡܝܘ ܠܕܐܗܐ. ܠܐ. ܡܢ ܕܢܝܐܝܠ ܢܘܒܝ ܠܗ ܩܕ ܐܗܐ ܒܪܘܢܐ، ܐܗܐ ܡܫܝܚܐ، ܗܪ ܗܘ ܝܠܗ، ܐܬܩ ܝܘܡܬ̈ܐ ܝܠܗ، ܡܢ ܒܪܫܝܬ ܝܠܗ، ܡܢ ܐܬܝܐ ܡܬܘܡܝܐ ܝܠܗ، ܣܒܒ ܝܠܗ ܐܠܗܐ، ܬܫܒܘܚܬܐ ܠܫܡܗ ܩܕܝܫܐ. ܐܡܝܢ. ܚܙܝܡܘܢ ܐܚܘܢܘ̈ܬܝ، ܗܠܐ، ܐܝܟ ܕܐܡܪܝ، we haven't scratched the surface ܗܠܐ. ܗܠܐ ܠܐ ܝܘܚ ܥܒܝܪܐ ܓܘ ܓܪܓܐ ܐܚܪܢܐ ܕܒܘܬ ܡܪܘܬܐ ܕ his lordship، ܡܪܘܬܐ ܕܝܗ، ܕܟܠܗ ܒܪܡܙܐ ܝܢܐ ܕܝܠܗ ܐܠܗܐ، ܬܫܒܘܚܬܐ ܠܫܡܗ. ܩܕܟ ܠܐ ܒܥܝܢ ܪܒܐ ܪܒܐ ܫܘ ܕܥܒܪ ܚܕܟܐ ܙܘܕܐ ܝܗܒܠ ܠܝ ܛܘܦܣܐ، ܐܝܢܐ ܚܕܟܐ ܚܕܟܐ ܒܕ ܝܗܒܢ، ܣܒܒ ܐܢܢܩܝܐ ܝܠܗ ܕܝܕܥܚ ܠܗܘܢ، ܐܢܢܩܝܐ ܝܠܗ ܕܟܬܒܚ ܠܗܘܢ، ܐܢܢܩܝܐ ܝܠܗ ܕܝܠܦܚ ܠܗܘܢ ܙܐ، ܩܕ ܡܨܚ ܡܕܥܪܚ ܐܢܝ ܕܝܢܐ ܓܘ ܚܠܛܢܝܘܬܐ، ܕܠܐ ܝܢܐ ܩܒܘܠܐ ܠܡܫܝܚܐ ܐܝܟ ܐܠܗܐ، ܘܐܢ ܩܒܘܠܐ ܝܢܐ ܐܝܟ ܒܪܘܢܐ ܕܐܠܗܐ، ܣܒܒ ܩܒܘܠܐ ܝܢܐ ܒܚܕ ܢܝܫܐ ܐܚܪܬܐ. ܚܙܝܡܘܢ، ܒܐܡܪܐ ܝܠܗ ܟܬܒܐ ܩܕܝܫܐ، ܟܠ ܕܗܡܢ ܒܫܡܗ، ܒܟܠܗ ܫܘܡܗ̈ܐ، ܒܟܠܗ ܚܝܠܗ، ܕܐܟܝ ܕܝܠܗ ܓܪܓ ܗܡܢܚ ܒܕܐܗܐ ܡܫܝܚܐ ܩܕ ܗܘܝ ܠܢ ܚܝ̈ܐ ܕܠܐܒܕ، ܘܩܕ ܐܘܦ ܐܚܢܢ ܙܐ ܦܝܫܚ ܩܪܝܐ ܒܢܘܢ̈ܐ ܘܒܢܬ̈ܐ ܫܪܝܪ̈ܐ ܕܐܠܗܐ ܒܪܝܢܐ ܕܫܡܝܐ ܘܐܪܥܐ، ܬܫܒܘܚܬܐ ܠܫܡܗ ܩܕܝܫܐ. ܐܡܝܢ. ܗܠ ܠܐܟܐ ܒܬ ܟܠܚ ܐܚܘܢܘ̈ܬܝ ܚܬܘ̈ܬܝ. ܡܢܕܪܫ ܐܝܟ ܕܐܡܪܝ ܫܒܘܥܐ ܕܝܠܗ ܒܐܬܝܐ ܒܬ ܗܡܙܡܚ ܡܢܕܪܫ ܒܘܬ ܕܐܗܐ ܫܘܡܗܐ ܕܒܪܘܢܘܬܐ ܕܐܠܗܐ، ܘܚܪܬܐ ܒܬ ܚܙܚ ܡܘܕܝ ܝܠܗ ܐܗܐ ܒܪܘܢܘܬܐ، ܡܘܕܝ ܝܠܗ ܝܬܐ، ܡܘܕܝ uniqueness ܝܠܗ، ܡܘܕܝ ܝܚܝܕܝܘܬܐ ܐܝܬܢ ܓܘܗ ܡܢ ܕܗܝ ܒܪܘܢܘܬܐ ܕܒܪܢܫܐ ܥܝܕܝܐ ܕܟܐ ܦܐܫ ܩܪܝܐ.